ܪܒܝ، ܐܢܐ ܒܝܕܥܢ ܠܫܢܐ ܐܣܝܪܐ ܝܠܗ ܐܘܡܬܐ، ܠܐ ܝܠܗ ܐܣܝܪܐ ܒܬܘܕܝܬܐ. ܝܥܢܝ ܠܐ ܗܘܝܐ ܬܡܚ ܠܫܢܐ ܡܫܠܡܢܐ، ܝܢ ܠܫܢܐ ܟܪܣܛܝܢܐ. ܬܡܚ ܠܫܢܐ ܐܬܘܪܝܐ، ܠܫܢܐ ܥܪܒܝܐ، ܠܫܢܐ ܩܘܪܕܝܐ وهكذا. ܐܕܝܐ ܡܩܪܢܘܟ ܣܘܪܝܢ ܡܐܟܐ ܝܠܗ ܐܬܝܬܐ. ܘܚܫܒܢ ܐܕܘ، ܟܠ ܐܢ ܐܢܫ̈ܐ ܝܠܝܦ̈ܐ ܘܟܬܒ̈ܐ، ܐܢ ܥܬܝܩ̈ܐ ܘܐܢ ܪܒܐ ܡܫܡܗ̈ܐ، ܕܐܡܪܝ ܣܘܪܝܢ ܐܬܝܬܐ ܡܢ ܐܣܝܪܝܐ. ܘܚܫܒܢ ܐܝܐ ܚܕ 99 ܓܘ ܡܬܐ. إذن ܠܫܢܐ ܣܘܪܝܝܐ ܠܐ ܝܠܗ ܗܪ ܗܘ ܠܫܢܐ ܐܬܘܪܝܐ، ܡܨܚ ܚܫܒܚ ܠܗ ܬܪܝ ܠܥܙ̈ܐ ܕܚܕ ܐܘܡܬܐ ܝܠܗ. ܠܐ ܡܨܚ ܐܡܪܚ. ܒܣܝܡܐ ܡܝܩܪܐ ܫܡܘܐܝܠ. ܐܢ ܠܐ ܗܘܐ ܒܪܢܫܐ ܠܐ ܗܘܐ ܠܫܢܐ. ܠܐ ܐܘܡܬܐ، ܒܪܢܫܐ. ܗܝܓܗ ܒܪܢܫܐ ܗܘ ܡܢܝܢܐ ܕܝܗ ܡܛܪܣ ܐܘܡܬܐ. ܘܐܝܐ ܠܐ ܒܥܝܐ ܒܕܪܫܐ، ܡܢܕܝ ܕܐܡܝܪܘܟ ܪܒܐ ܫܪܝܪܐ ܝܠܗ. ܘܣܘܪܝܢ ܘܐܣܝܪܝܢ ܗܘ ܚܕ ܝܠܗ ܓܘܕܠܐ، جدلية، ܪܒܐ ܥܣܩܐ، ܘܐܝܓܗ ܒܝܗܒܠܐ ܝܠܗ ܬܘܕܝܬܐ ܓܘܗ، ܘܒܝܗܒܠܐ ܝܠܗ ܐܢܝܘܬܐ ܓܘܗ، ܘܐܢܐ ܕܐܡܪܢ ܬܪܝܦܐ، ܐܢܐ ܐܕܒܚ ܡܫܡܫܢ ܡܢ ܙܒܢܐ ܕܣܘܢܗܕܘܣ ܕܐܦܣܘܣ، ܡܥܪܒܐ ܕܦܪܬ، ܡܕܢܚܐ ܕܦܪܬ، كنيسة سريانية، كنيسة مشرقية، ܘܗܠ ܐܕܝܘܡ. ܠܐ ܝܠܗ ܐܢܢܩܝܬܐ ܣܘܪܝܢ يساوي ܐܣܝܪܝܢ، ܘܠܐ ܝܠܗ ܐܢܢܩܝܬܐ ܣܘܪܝܝܐ، ܣܘܪܝܢܝܐ ܝܠܗ ܐܬܘܪܝܐ، ܘܠܐ ܝܠܗ ܐܢܢܩܝܬܐ ܣܘܪܝܝܐ ܝܠܗ ܠܥܙܐ ܝܢ ܠܫܢܐ. ܐܢܐ ܐܡܝܪܝ ܒܓܠܝܘܬܐ، بوضوح، ܠܥܙܐ ܕܐܘܪܗܝ ܘܢܨܝܒܝܢ. ܡܘܬܐ ܠܗ ܫܠܝܚܐ ܕܡܪܢ ܠܐܬܘܪ̈ܝܐ ܕܡܕܢܚܐ ܕܦܪܬ. ܐܬܘܪ̈ܝܐ ܕܡܕܢܚܐ ܕܦܪܬ. ܠܐ ܟܠܗ ܐܬܘܪ̈ܝܐ. ܘܡܬܡܐ ܫܩܠ ܠܗ ܡܘܒܕܐ ܡܪܙܐ ܕܘܢܝܐ ܘܛܘܪ ܠܗ ܘܥܒܕ ܠܗ ܠܫܢܐ ܘܗܠ ܐܕܝܘܡ. ܐܝ ܐܡܝܪܐ ܠܗ ܡܢ ܟܠܗ. ܐܝܢܐ ܓܘ ܕܐܝܐ ܩܨܬ ܚܕ ܡܢܕܝ ܝܠܗ، ܥܪܒܝ ܐܡܪܝ ܠܗ فيصل، ܦܪܘܫܐ، ܝܠܗ ܒܪܢܫܐ ܒܓܢܗ. ܡܘܕܝ ܕܡܗܝܡܘܢܐ ܐܢܬ ܝܘܬ. ܡܘܕܝ ܕܒܪܢܫܐ، ܡܘܕܝ ܕܒܪܝܫܐ ܐܢܬ ܝܐ ܓܒܪܐ ܝܐ ܒܟܬܐ ܝܐ ܬܠܡܝܕܐ ܝܘܬ. ܗܘ ܡܢܕܝ ܕܒܪܝܫܐ ܕܝܘܬ، ܝܘܬ ܗܘ. ܣܒܒ ܐܬܘܪܝܘܬܐ، ܕܐܡܪܢ ܒܠܟܐ ܪܒܐ ܡܢܘܟܘܢ ܝܕܥܝ ܠܗ، ܒܠܟܐ ܠܐ ܝܕܥܝ ܠܗ، ܐܬܘܪܝܘܬܐ ܠܐ ܝܠܗ ܓܢܣܐ. ܝܥܢܝ ܠܐ ܝܠܗ جنس، ܠܐ ܝܠܗ دم. ܐܬܘܪܝܘܬܐ ܝܠܗ ܪܓܫܬܐ. شعور ܓܘ ܢܘܗܪܐ ܒܒܘܟ ܘܝܡܘܟ. ܐܝܓܗ ܐܝܡܢ ܕܚܕ ܐܢܫܐ، ܠܟܠ ܥܠܬܐ ܕܝܠܗ ܬܘܕܝܬܐ ܝܠܗ، ܥܕܬܐ ܝܠܗ، ܙܘܙ̈ܐ ܝܠܗ، ܦܘܠܝܛܝܩܝ ܝܠܗ، ܟܠ ܥܠܬܐ ܕܝܠܗ، ܐܝܡܢ ܒܪܓܫܐ ܠܐ ܝܠܗ ܐܬܘܪܝܐ، ܠܐ ܡܟܟܚ ܓܢܢ ܘܐܚܢܢ ܡܠܦܚ ܠܗ ܡܘܕܝ ܝܠܗ. ܟܪܝܘܬܐ ܝܠܗ ܕܡܢܘ. شعور، ܡܘܕܝ. ܒܫܝܢܐ ܝܬܘܢ ܐܬܝܐ ܘܪܒܐ ܚܕܝܐ ܒܝܘܟ. ܘܚܕܘܬܐ ܒܣܝܡܐ ܪܒܐ. ܡܚܘܒܚ ܒܝܢ ܥܕܢܐ ܘܥܕܢܐ ܕܚܙܚ ܚܘܕܪܐ ܠܐܟܐ ܘܚܕ ܡܡܠܠܐ. ܠܐܢ ܕܘܙܘܬܐ ܪܒܝ، ܐܢܐ ܚܫܒܢ ܠܘܟ ܐܢܬ ܚܕ، ܝܥܢܝ ܚܕ ܘܪܝܕܐ، ܡܕܢܐ ܘܪܝܕܐ ܕܐܘܡܬܢܝܐ، ܕܗܠ ܗܕܝܐ ܗܘ تاريخ ܡܘܬܒܐ ܓܘ ܗܘܢܘܟ ܘܗܡܙܡܬ ܒܝܗ ܟܠ ܐܝܩܪܐ ܘܟܠ إثبات. ܕܐܟܝ ܐܡܪܝ ܚܕ زائد ܚܕ يساوي ܬܪܝ، ܐܝܡܢ ܕܗܡܙܡܬ ܠܝܬ جدال ܩܐ. ܐܝܐ ܚܕ ܡܢܕܝ واقع ܝܠܗ ܘܚܝܚ ܡܘܕܥ ܠܗ. ܢܫܝܢܐ ودائما ܡܫܡܥܝܢ ܠܡܡܠܠܘܟ. ܘܗܘ ܒܣܝܡܐ ܪܒܐ ܘܚܝܠܐ ܕܐܠܗܐ دائما ܚܙܝܢܘܟ ܗܕܟܐ. ܝܥܢܝ ܚܙܝܢ تاريخ ܟܣܠܘܟ وضوح ܗܡܙܡܬ ܠܗ ܪܒܐ ܣܘܕܢܐ ܡܝܬ ܠܗ. ܐܘ ܕܝܠܗ ܚܕ ابتدائي ܦܪܡܝ ܠܗ، ܐܘ ܕܝܠܗ college ܦܪܡܝ ܠܗ. سؤالي ܗܪ ܡܐܟ سؤال دكتور ܝܗܘܐ ܐܚܪܢܐ ܒܣ ܩܡ ܒܩܪ ܠܗ، ܒܣ ܒܥܝܢ ܒܩܪܢ ܚܬܐ ܣܡܝܪܐ. ܣܘܙܢ. ܚܬܐ ܣܘܙܢ. ܒܚܬܐ. ܚܕ ܡܢܕܝ ܣܘܕܢܐ ܐܡܪܚ، ܫܘܬܐܣܝܬܘܢ ܚܕ ܡܢܕܝ ܕܢܩܒ̈ܐ ܘܦܪܬܠܝܬܘܢ ܘܡܬܘܬ̈ܐ ܘܡܢܕܝ. ܐܘܐ ܡܢܕܝ ܒܩܘܪܐ ܩܡܘ ܟܠܝ ܠܗ. ܡܢܕܝ ܐܚܪܢܐ، ܟܐ ܚܕ ܒܟܬܐ، ܟܐ ܚܕ ܐܢܫܐ ܢܩܒܐ، ܡܪܕܢܬܐ ܡܚܕܝܐ ܚܕܟܐ، ܡܘܕܝ ܝܠܗ دور ܕܝܗ ܚܬܝ ܟܐ، ܓܘ ܕܐܝܐ ܫܘܠܐ ܕܝܠܗ ܗܘܝܐ ܦܠܛܐ ܕܟܠܦܬ̈ܐ ܘܒܟܬܬ̈ܐ، ܝܥܢܝ ܦܠܛܐ ܐܢܫ̈ܐ. ܡܘܕܝ ܝܠܗ دور ܕܝܘܟ، ܝܥܢܝ ܟܐ، ܐܢܐ ܝܕܥܢ ܐܢܬ عضو برلمان ܝܬ. ܡܘܕܝ ܝܠܗ دور ܕܝܗ ܚܕܝܐ ܒܕܐܢܐ ܗܕܝܐ، ܕܐܢܐ ظروف ܕܗܕܝܐ ܡܢ ܒܟܬܐ، ܝܕܥܬ ܒܟܬܐ ܐܝܢ أساس ܒܝܬܐ ܝܠܗ ܕܘܙܘܬܐ ܡܢܟ. ܐܝܢ ܡܬܙܘܬܐ ܓܘ ܠܒܐ ܕܓܒܪܐ ܘܐܝܢ ܡܩܘܝܐ ܠܗ ܓܘܪܐ. لا فكرت له الموضوع. كنا حقا نسي. ܥܙܝܙܬܝ، ܕܦܩܕ ܐܕܝܐ. ܬܐ ܒܣܝܡܐ ܡܝܩܪܐ ܡܪܬܢ. ܕܘܙܘܬܐ ܐܚܢܢ ܐܝܟ ܕܐܡܝܪܝ، ܐܝܬ ܗܘܐ ܠܢ، ܝܥܢܝ، ܐܢ ܗܕܡܝܬ̈ܐ ܕܝܗܘܐ ܓܘ ܓܘܫܩܐ ܕܨܦܪܐ، ܗܠܒܬ ܐܢ ܕܝܗܘܐ ܓܘ ܕܗܘܟ، ܝܥܢܝ، ܐܢ ܕܝܗܘܐ ܪܚܩܐ ܠܐ ܡܨܝ ܗܘܐ ܐܬܝ ܗܘܐ، ܐܝܢܐ ܐܢ ܕܝܗܘܐ ܓܘ ܗܪ ܓܘ ܡܕܝܢܬܐ ܕܕܗܘܟ، ܟܐ ܓܡܥܚ ܗܘܐ، ܝܥܢܝ، ܓܘ ܫܒܬܐ، ܝܥܢܝ، ܓܘ 15 ܝܘܡܢ̈ܐ. ܡܢ ܣܒܒ، ܝܥܢܝ، ܓܘܫܩܐ ܕܨܦܪܐ ܐܬܘܪܝܐ، ܐܝܟ ܟܠ ܫܘܬܐܣܐ، ܠܐ ܝܠܗ ܚܕ ܫܘܦܐ، ܝܥܢܝ، ܟܠ ܝܘܡ ܐܬܝ ܓܪܓ ܗܕܪܬ ܓܘܗ، ܡܢ ܣܒܒ، ܝܥܢܝ، ܟܠ ܚܕ ܐܝܬ ܠܗ ܫܘܠܢ̈ܐ ܕܝܗ، ܝܥܢܝ، ܦܪ̈ܝܫܐ ܦܪ̈ܝܫܐ، ܗܐ. ܐܝܢܐ ܩܐ ܓܢܝ ܐܢܐ ܠܐ، ܐܢܐ ܫܘܠܝ ܬܡܐ ܝܠܗ. ܐܝܓܗ ܓܡܥܚ ܗܘܐ، ܣܙܓܪܚ ܗܘܐ ܩܕ ܥܒܕܚ ܗܘܐ ܗܕܟܐ ܡܢܕܝܢ̈ܐ، ܝܥܢܝ، ܐܢܐ ܓܪܝ ܓܘ ܕܐܘܐ ܫܘܠܐ ܡܘܕܝ ܗܘܐ ܩܕ ܚܕܟܐ ܚܪܙܦܢܐ ܗܝ ܒܟܬܐ. ܝܥܢܝ ܒܥܝܢ ܢܩܒܐ ܕܝܢ، ܝܥܢܝ ܐܝܟ ܐܡܪܚ ܐܘܡܬܐ ܡܪܕܢܬܐ، ܐܚܢܢ ܐܝܟ ܐܬܘܪ̈ܝܐ، ܝܥܢܝ ܟܡܐ ܐܝܬܠܢ ܐܝܩܪܐ، ܐܚܢܢ ܟܕ ܩܪܚ ܠܗ تاريخ، ܟܡܐ ܚܙܚ ܠܗ ܒܟܬܐ، ܝܥܢܝ ܓܘ ܕܗܘ ܙܒܢܐ ܕܩܕܡܬܐ، ܐܝܬ ܗܘܐ ܠܗ ܐܝܩܪܐ ܘܐܝܬ ܗܘܐ ܠܗ ܫܡܐ ܘܐܝܬ ܗܘܐ ܠܗ ܠܒܝܒܘܬܐ. ܐܕܝܘܡ ܡܘܕܝ ܝܠܗ ܗܘܝܐ؟ ܐܢܐ ܝܕܥܢ، ܝܥܢܝ ܐܕܝܘܡ ܡܢ ܣܒܒ ܚܝܘܬܢ ܡܢ ܥܡܐ ܐܚܪܢܐ، ܡܢ ܬܘܬܝܬ̈ܐ ܐܚܪ̈ܢܐ، ܡܘܠܝܨܐ ܝܠܗ ܩܕ ܐܚܢܢ ܦܝܫܚ، ܐܝܢܐ ܐܢܐ ܒܥܝܢ ܦܠܛܢܐ، ܝܥܢܝ ܒܥܝܢ ܦܠܛܢܐ ܡܢ ܕܗܘ ܩܘܒܩܘܒ. ܐܘܐ ܝܗܘܐ ܢܝܫܢ. ܦܪܣܬܐ ܥܒܝܕܐ ܠܢ، ܡܐܟ ܕܐܡܝܪܝ، ܡܢ ܕܐܢ ܟܡܐ ܥܠܝܡܬ̈ܐ ܝܢ ܒܟܬܬ̈ܐ ܕܐܝܬ ܗܘܐ ܠܢ. ܚܕܟܡܐ ܡܢ ܥܕܢܐ ܠܝܬܠܢ، ܝܥܢܝ ܝܕܥܬ ܚܘܫܝܬ̈ܐ ܦܠܛܝ. ܘܚܕܟܡܐ ܡܢ ܕܘܙܘܬܐ ܫܒܝܩ ܠܗ ܐܬܪܐ ܘܦܠܛ ܠܗ، ܘܝܥܢܝ ܐܣܘܪܐ ܒܝܠܗ ܬܠܝܩ ܠܗ. ܘܚܕܟܡܐ ܡܢ ܒܘܠܓܢܗ، ܒܫܘܠܢ̈ܐ ܕܓܢܗ، ܝܥܢܝ ܐܢ ܐܝܬ ܗܘܐ ܒܝܬ ܨܘܒܝܐ، ܚܕܟܡܐ ܪܒܐ ܙܚܡܬ ܝܗܘܐ ܐܠܗ ܐܝܐ. ܗܝܓܗ ܠܐ ܒܥܝܢ ܕܗܘܝܢ ܐܢܐ ܚܘܕܝ، ܝܥܢܝ ܩܕ ܥܒܕܢ ܐܘܐ ܫܘܠܐ، ܣܒܒ ܠܐ ܝܠܗ ܒܣܡܬܐ، ܝܥܢܝ ܐܢܐ ܐܝܬ ܠܝ ܫܘܠܢ̈ܐ ܐܚܪ̈ܢܐ ܗܪ ܥܒܕܢ ܠܗ، ܝܥܢܝ ܘܗܠ ܐܕܝܘܡ ܥܒܕܢ ܠܗ. ܐܝܢܐ ܐܝܐ ܚܕ ܦܘܪܣܐ ܗܘܐ ܐܚܟܝ ܩܐܠܗ. ܦܝܫܠܗ ܐܢ ܕܦܝܫܠܗ، ܝܥܢܝ ܡܢ ܗܘܐ ܠܗ ܫܘܠܗ ܦܠܚܐ، ܝܥܢܝ ܓܘ ܡܥܠܬܐ. ܝܥܢܝ ܐܢ ܡܠܘܐܐ ܕܦܪܣܝ ܗܘܐ ܠܗ ܡܢ ܓܘ ܒܝܒܠܐ، ܫܘܚܠܦܐ ܝܠܗ. ܣܒܒ ܐܢܝ ܕܓܘ ܒܝܒܠܐ ܡܘܕܝ ܝܗܘܐ، ܐܢܝ ܒܫܩܠܝ ܗܘܐ ܡܢ ܡܒܘܥ̈ܐ ܐܚܪ̈ܢܐ، ܝܥܢܝ ܠܐ ܝܗܘܐ ܡܢ ܬܚܡܢܬܐ ܕܝܗ ܟܬܒܬܐ. ܐܚܟܝ ܐܬܝ ܒܣܡܐ ܠܘܟ ܚܕ ܡܠܘܐܐ ܡܐܟ ܕܐܡܪܚ، ܒܥܝܬ ܦܪܣܬ ܠܗ، ܐܢܢܩܝܘܬܐ ܕܒܚܙܝܐ ܝܠܗ ܓܘܗ، ܟܐ ܡܨܠܝܚ ܗܘܐ ܠܗ. ܐܝܡܢ ܕܠܐ ܗܘܐ ܠܗ ܐܘܐ ܫܘܠܐ، ܚܫܠܗ ܚܕܟܡܐ ܩܕ ܐܢܝ ܗܘܝ ܒܪܘܝܐ. ܝܥܢܝ ܐܢ ܕܟܬܒܐ ܫܥܪ̈ܐ، ܐܢ ܕܟܬܒܐ ܚܕ ܡܡܠܠܐ، ܗܠܒܬ ܝܥܢܝ ܒܬܘܪܨܐ ܡܢ ܗܝܪܬܐ ܡܢܝ، ܝܢ ܐܢܐ، ܝܥܢܝ ܝܗܒܢ ܗܘܐ ܠܗܘܢ ܚܕܟܡܐ نصيحة ܕܐܟܝ ܡܢܕܝ ܦܐܫ ܟܬܝܒܐ، ܝܥܢܝ ܓܪܡܛܝܩܐܝܬ، ܝܢ ܡܡܠܠܐܝܬ، ܝܢ ܟܠ ܕܐܟܝ ܕܝܠܗ، ܩܕ ܡܘ، ܝܥܢܝ ܕܪܝܢ ܠܗ ܠܐܘܪܚܐ. ܝܥܢܝ ܗܪ ܚܫܘ ܐܝܟ ܕܐܟܝ ܝܠܘܦܐ، ܝܥܢܝ ܓܘ مدرسة ܫܪܘܝܬܐ ܘܓܘܓ ܠܗ ܩܕܡܐ. ܐܝܬ ܚܕܟܡܐ ܡܢܗ ܓܘܓ ܠܗ ܒܕܗܘ ܦܨܠܐ ܘܣܩܠܗ ܚܕܪܐ، ܝܥܢܝ ܡܢ ܒܝܒܠܐ ܓܪܓ ܫܘܪܝ ܠܡܥܠܬܐ ܕܝܠܗ ܐܝܢ ܐܝܟ ܕܐܡܝܪܝ ܚܕ ܡܓܠܬܐ ܐܟܕܝܡܝܬܐ. ܝܗܒܢ ܠܗ ܦܘܪܣܐ ܩܕ ܐܚܬܘܢ ܨܠܐ ܫܡܘܟܘܢ ܬܡܘ ܫܩܠ ܠܗ، ܝܥܢܝ ܪܒܐ ܚܕܐ ܠܗ ܒܓܢܗ ܩܕ ܡܢ ܚܙܐ ܠܗ ܫܡܗ ܒܨܠܝܐ ܓܘ ܡܥܠܬܐ ܝܗܘܐ ܚܕ ܫܘܗܪܐ، ܝܥܢܝ ܩܐܠܗ ܕܘܙܘܬܐ، ܝܥܢܝ ܐܝܬ ܗܘܐ ܚܕܟܡܐ ܦܪ̈ܨܘܦܐ ܘܗܠ ܗܕܝܐ ܝܥܢܝ ܒܓܘܓܐ ܝܠܗ ܒܕܗܘ ܫܘܠܐ. ܐܘܐ ܡܢ ܕܐܘܐ ܓܒܐ. ܝܥܢܝ ܒܘܩܪܘܟ ܐܘ ܬܪܝ، ܐܢܐ ܐܝܟ ܒܟܬܐ، ܐܢܐ ܐܡܪܢ، ܘܗܠ ܗܕܝܐ ܐܡܪܢ ܘܠܐ ܟܪܒܝ ܡܢܝ ܚܬܘ̈ܬܝ ܕܝܠܗ ܠܐܟܐ، ܐܝܟ ܕܐܡܪܘܟ ܐܬܝ، ܒܟܬܐ ܝ ܡܪܡܐ، ܒܟܬܐ ܝ ܡܨܠܝܐ. ܫܒܩܬܐ ܕܐܬܪܐ، ܣܗܡܐ ܙܘܕܐ، ܘܐܡܪܬܢ ܐܦ ܓܘ ܥܕܬܐ، ܐܦ ܓܘ ܩܫܐ، ܝܥܢܝ ܐܡܪܢ ܝܠܗ ܓܢܝܐ ܕܒܟܬܐ، ܓܗܐ ܩܕܡܝܬܐ. ܡܢ ܣܒܒ ܒܟܬܐ ܕܝܢ، ܝܥܢܝ ܗܘܠܗ ܩܝܡܬܐ ܒܚܕ ܦܨܠܐ، ܟܠ ܡܢܕܝ، ܝܥܢܝ ܩܡ ܥܝܢܐ ܝܠܗ، ܟܠ ܡܢܕܝ ܗܙܪ ܝܠܗ، ܟܠ ܡܢܕܝ ܡܘܬܝܐ ܝܠܗ. ܐܢ ܚܕ ܡܢܕܝ ܒܨܪܗ، ܗܘܐ ܠܗ ܚܕ مشكلة. ܪܒܐ ܡܢ ܐܢܫ̈ܢ ܗܘܝܐ ܝܢܐ ܠܒܕܪ، ܝܥܢܝ ܐܒܗ̈ܐ ܗܘܝܐ ܝܢܐ ܠܒܕܪ. ܗܠܒܬ ܝܡܐ ܘܒܒܐ، ܝܥܢܝ ܗܡܫܐ ܠܒܝܗܝ ܒܪܬܢ ܗܘܠܗ ܬܡܐ، ܝܥܢܝ ܒܪܘܢܢ ܗܘܠܗ ܬܡܐ، ܘܐܬܪܐ ܒܝܩܕܐ ܝܠܗ ܒܢܘܪܐ، ܘܝܥܢܝ ܗܕܟܐ ܡܢܕܝܢ̈ܐ. ܗܝܓܗ ܡܥܒܕܢܘܬܐ ܕܐܢܐ ܗܡܙܡܝܬ̈ܐ ܠܕܐܢܝ ܩܝܬܐ ܒܘܫ ܩܘܪܒܐ ܠܒܟܬܐ. ܘܒܟܬܐ، ܘܐܚܬܘܢ ܝܕܥܝܬܘܢ ܙܘܘܓܐ ܕܡܫܝܚܝ̈ܐ ܕܐܟܝ ܝܠܗ، ܝܥܢܝ ܐܣܝܪܐ ܝܠܗ ܗܠ ܡܘܬܐ ܐܝܐ ܝܠܗ. ܦܝܫܐ ܝܠܗ ܡܘܠܝܨܐ ܕܘܪܐ ܚܕ ܚܕ ܓܗܐ، ܡܐܟ ܕܐܡܪܢ ܐܢܐ ܪܒܐ ܓܗ̈ܐ ܕܪܝܬܐ ܝܠܗ ܐܩܠܐ ܓܘ ܚܕ ܨܘܠܬܐ. ܝܢ ܬܐܙܢ ܓܘܩܢܘܟ، ܝܢ ܬܐܬܝ. ܗܝܓܗ ܦܝܫܐ ܝܠܗ ܒܓܘ، ܐܝܐ ܗܘܝܬܐ ܝܠܗ ܩܡ ܥܝܢܝ، ܝܥܢܝ ܪܒܐ ܡܢ ܐܢܫ̈ܐ ܘܚܙܡܢ̈ܐ، ܐܢܐ ܕܝܕܥܢ ܠܗ. ܝܥܢܝ ܠܝܬ ܗܘܐ ܠܗ ܗܝܟ ܚܝܠ ܩܐ ܦܠܛܬܐ. ܕܐܢܝ ܠܐ ܝܗܘܐ ܣܢܝܩܐ ܠܕܗܝ ܦܠܛܬܐ ܕܘܙܘܬܐ، ܝܥܢܝ ܚܝܘܬܐ ܪܒܐ ܪܗܬ ܝܗܘܐ، ܪܒܐ ܒܣܡܬܐ ܝܗܘܐ. ܐܝܢܐ ܡܢ ܣܒܒ ܐܝܐ ܢܩܢܩܬܐ ܕܒܟܬܐ، ܒܗܘܝܐ ܝܠܗ ܒܕܐܘܐ ܦܨܠܐ. ܗܝܓܗ ܐܢܐ ܐܝܟ، ܠܐ ܒܥܝܢ ܝܗܒܢ ܟܘ ܫܘܡܗܐ ܩܐ ܓܢܝ، ܒܣ ܝܥܢܝ ܐܝܟ ܬܚܡܢܬܝ ܡܐܟ ܕܐܡܪܬ، ܐܢܐ ܗܘ ܡܢܕܝ ܕܘܙ ܐܡܪܢ ܠܗ، ܗܘ ܡܢܕܝ ܕܝܠܗ ܕܘܙ ܡܠܦܢ ܠܗ، ܐܝܢܐ ܦܘܣܩܢܐ ܠܐ ܡܨܝܢ ܫܩܠܢ ܝܥܢܝ ܡܢ ܓܒ ܚܕܟܡܐ ܐܚܪ̈ܢܐ. ܟܠ ܚܕ ܦܘܣܩܢܐ ܒܓܢܗ ܝܠܗ. ܗܝܓܗ ܐܝ ܬܡܐ ܗܘ ܦܘܣܩܢܐ ܡܚܙܐ ܫܘܝܐ ܕܗܘ ܦܪܨܘܦܐ. ܟܡܐ ܗܘ ܡܛܝܐ ܝܠܗ ܠܕܗܝ ܬܚܡܢܬܐ ܝܢ ܠܐ، ܟܠܝܬܐ ܝܠܗ ܟܣܠܗ. ܬܕܟ ܠܐ ܡܨܝܢ ܡܟܠܝܢ ܐܢܫ̈ܐ ܡܢ ܕܗܘ ܡܢܕܝ، ܝܥܢܝ ܒܚܝܠܐ، ܟܠ ܚܕ ܒܪܥܝܢܐ ܕܓܢܗ ܘܬܚܡܢܬܐ ܕܓܢܗ. ܒܣ ܝܠܗ. ܪܒܐ ܒܫܝܢܐ ܬܘܢܝܬܝܐ، ܪܒܐ ܚܕܝܐ ܝܘܚ، ܘܣܢܝܩܘܬܐ ܝܠܗ ܕܘܙܘܬܐ ܐܝܟ ܕܐܡܝܪܗ ܪܒܝ ܟܘܫ، ܠܗܕܟܐ ܬܦܩܝܬܐ. ܐܢܐ ܐܝܬ ܠܝ ܚܕ ܬܪܝ ܬܠܬܐ ܒܘܩܪ̈ܐ، ܒܣ ܬܪܝ ܡܢܗ ܒܬ ܐܡܪܢ ܠܗ، ܩܕ ܒܠܟܐ ܗܘܝ فرصة ܩܐ ܚܕܟܡܐ ܐܚܪ̈ܢܐ ܗܡ ܒܩܪܝ ܝܥܢܝ. ܡܢܕܝ ܩܕܡܝܐ، ܪܒܐ ܓܗ̈ܐ ܫܡܥܐ ܝܘܚ، ܝܢ ܪܒܐ ܡܕܘܥܐ ܝܠܗ ܓܘ ܡܥܪܒܐ ܒܙܘܕܐ ܦܪܝܫܐܝܬ، ܠܫܢܐ ܐܪܡܝܐ. ܕܐܡܪܝ ܠܘܟ ܠܫܢܐ ܐܪܡܝܐ ܗܘ ܝܠܗ ܕܐܬܘܪ̈ܝܐ، ܐܬܘܪ̈ܝܐ ܫܩܝܠܐ ܝܠܗ ܠܫܢܐ ܐܪܡܝܐ ܘܠܐ ܝܕܥ. طبعاً، ܐܝܟ ܕܐܡܪܬ ܠܗ ܪܒܐ ܕܘܙ ܝܬ ܗܘܐ، ܩܕ ܐܬܘܪ̈ܝܐ ܡܛܝܐ ܚܕ ܕܪܓܐ ܪܒܐ ܪܘܡܢܐ ܘܐܢܝ ܚܟܡܐ ܘܟܠܗ ܡܕܢܚܐ. ܠܐ ܝܠܗ، ܝܥܢܝ ܠܐ ܝܠܗ ܩܒܠܬܐ ܓܘ ܡܘܚܐ ܕܒܪܢܫܐ ܩܕ ܐܬܝܐ ܚܕ، ܐܡܪܚ ܠܗ ܚܕ قبيلة، ܠܝܬ ܠܗ ܝܘܠܦܢܐ، ܩܕ ܡܠܦܐ ܚܕ ܠܫܢܐ ܩܐ ܚܕ ܐܡܦܪܛܘܪܝܘܬܐ. ܐܝܐ ܐܢܐ ܒܚܫܒܢ ܝܥܢܝ ܠܐ ܝܠܗ ܗܘܝܬܐ ܟܘ ܓܘ ܬܫܥܝܬܐ. ܒܣ ܩܡܘܕܝ ܝܠܗ ܚܝܠܐ ܡܬܘܝܐ ܩܕ ܠܫܢܐ ܐܪܡܝܐ ܝܠܗ، ܗܘ ܕܐܬܘܪ̈ܝܐ ܫܩܝܠܐ ܠܫܢܐ ܐܪܡܝܐ ܫܒܝܩ ܠܗ ܠܫܢܗܝ، ܘܠܫܢܐ ܕܡܫܝܚܐ ܘܡܐܟ ܕܐܡܪܘܟ ܐܬܝܐ ܝܠܗ ܚܪܬܐ، طبعاً ܓܘ ܐܘܪܗܝ ܘܢܨܝܒܝܢ، ܒܚܫܒܢ ܠܐ ܝܠܗ ܠܫܢܐ ܫܩܠܐ ܐܬܝܐ ܟܣܠܢ، ܡܢ ܣܒܒ ܐܝ ܠܝܬ ܚܕ ܠܫܢܐ ܐܚܪܢܐ ܕܝܠܗ ܐܬܝܐ ܫܠܝܚܐ ܡܬܘܝܐ ܝܠܗ ܟܣܠܢ. ܠܝܬ ܗܘ ܠܫܢܐ، ܝܥܢܝ ܡܐܝܟܐ ܩܡ ܡܝܬܝ ܠܗ ܗܘ ܠܫܢܐ؟ ܩܡ ܡܝܬܝ ܠܗ ܡܢ ܝܗܘܕܝ̈ܐ ܫܠܝܚܐ؟ ܠܝܬ ܗܘ ܡܢܕܝ. ܐܚܟܝ ܐܢ ܝܠܗ ܗܘ ܠܥܙܐ ܕܐܘܪܗܝ ܘܢܨܝܒܝܢ ܬܡܢܐ، ܐܚܢܢ ܚܙܝܐ ܝܘܚ ܠܗ ܩܕ ܠܚܝܡܐ ܝܠܗ ܩܐ ܥܕܬܐ ܡܓܘܓܚ ܠܗ، ܐܝܢܐ ܠܫܢܐ ܗܪ ܦܝܫܐ ܝܠܗ. ܡܢܕܝ ܬܪܝ، ܐܚܢܢ ܪܒܐ ܓܗ̈ܐ ܒܥܝܚ ܚܕܟܡܐ ܚܕ ܡܕܥܬܐ ܙܥܘܪܬܐ، ܓܘ ܐܘܡܬܐ ܕܝܢ ܠܐ ܦܪܫܝ ܠܗ ܒܝܢ ܐܬܘܪ̈ܝܐ ܘܐܫܘܪ̈ܝܐ. ܠܐ ܡܨܝ ܦܪܫܝ ܠܗ ܐܢܫ̈ܐ ܕܝܢ ܚܕ ܚܕ ܓܗ̈ܐ ܐܢܐ ܚܒܪ̈ܐ. ܩܡܘܕܝ ܩܪܚ ܠܗ ܚܕ ܓܗܐ ܐܬܘܪ̈ܝܐ، ܩܡܘܕܝ ܩܪܚ ܠܗ ܐܫܘܪ̈ܝܐ. ܦܐܢ ܚܕ ܡܢܕܝ ܗܕܟܐ ܐܢܐ ܦܫܝܛܐ ܩܕ ܐܢܫ̈ܐ ܦܪܡܝ ܠܗ ܒܙܘܕܐ، ܝܥܢܝ ܩܡܘܕܝ ܝܠܗ ܗܘ ܗܕܟܐ ܐܢܐ ܡܕܥܚ ܠܗ ܝܥܢܝ. ܐܢܐ ܚܙܐ ܗܘܐ ܠܝ ܫܟܠܐ ܕܩܡ ܡܚܙܐ ܠܗ ܓܘ ܡܓܠܬܐ، ܐܝܓܗ ܕܝܠܗ ܐܬܘܪ̈ܝܐ ܡܫܚܠܘܦܐ ܝܢ ܐܡܪܚ ܠܗ ܐܬܘܬ̈ܐ ܕܨܨܐ، ܩܐ ܐܬܘܬ̈ܐ ܕܐܠܦܒܝܬ. ܦܚܙܝܐ ܝܘܚ ܠܗ ܩܕ ܬܪܝ ܟܬܒܝ ܠܗ، ܐܝ ܕܘܙ ܚܕ ܟܬܒܐ ܝܠܗ ܠܫܢܐ ܕܨܨܐ، لأنه ܗܕܐ ܝܠܗ ܡܫܚܠܘܦܐ ܡܢ ܠܫܢܐ ܕܨܨܐ ܩܐ ܐܬܘܬ̈ܐ. ܚܕܟܡܐ ܒܬ ܐܡܪܝ ܠܟ ܠܐ، ܐܘܐ ܠܫܢܐ ܐܪܡܝܐ ܝܠܗ. ܐܢܝ حقيقة ܐܢ ܐܡܪܝ ܠܗ ܐܬܘܬ̈ܐ، ܐܡܪܐ ܝܠܗ ܦܝܢܝܩܝܐ ܒܠܟܐ ܒܘܫ ܩܒܠܬܐ ܝܠܗ. ܐܝܢܐ ܡܐܟ ܕܐܡܝܪܗ ܪܒܝ إنه ܗܪ ܐܬܘܪ̈ܝܐ ܒܓܢܗ ܡܫܚܠܘܦܐ ܝܠܗ ܠܗܘ ܡܢܕܝ. ܦܐܢܐ ܚܫܒܢ ܐܝܐ ܫܟܠܐ ܝܠܗ ܗܕܟ، ܝܠܗ ܫܘܚܠܦܐ ܝܥܢܝ. ܒܣ ܩܡܘܕܝ ܐܢ ܝܗܘܐ ܗܕܟ، ܐܢ ܝܠܗ ܗܕܟ ܐܡܪܚ ܠܫܢܐ ܐܪܡܝܐ ܘܫܩܝܠܐ ܝܠܗ ܫܘܦܐ، ܩܡܘܕܝ ܒܬܪ ܢܦܠܬܐ ܕܢܝܢܘܐ ܓܘ ܒܒܠ ܠܐ ܚܙܝܐ ܝܠܗ ܗܘ ܠܫܢܐ؟ ܗܪ ܦܝܫܐ ܝܠܗ ܟܬܒܐ ܝܠܗ ܒܨܨܐ. ܘܗܠ ܕܝܗ ܠܝܬ ܚܕ ܟܬܝܒܐ ܝܠܗ ܐܡܪܚ ܩܝܡܝܬܐ ܒܘܬ ܠܫܢܐ ܐܡܪܚ ܠܗ ܓܘ ܒܒܠ، ܐܢ ܐܝܬܢ ܗܕܟ ܟܬܝܒܝܬ̈ܐ ܦܝܫܐ ܝܥܢܝ. ܦܐ ܒܣܝܡܐ ܪܒܐ. ܟܠ ܚܕܘܬܐ ܡܢܕܝ ܕܐܡܝܪܘܟ ܟܠܫ ܪܒܐ ܝܠܗ. ܐܝܟ ܕܐܡܝܪܝ ܠܗ ܐܚܘܢܝ دكتور ܙܝܥܐ، ܫܡܘܥܐ. ܝܥܢܝ، ܚܕ ܠܐ ܩܒܠ ܠܗ ܚܕ ܡܢܕܝ. ܡܘ ܙܒܢܐ ܕܪܐ ܕ21. ܡܘ ܥܒܕ ܒܗ؟ ܡܘ ܥܒܕ؟ ܒܪܘܢܗ ܓܘ ܒܝܬܐ، ܒܪܬܗ ܡܘܩܝܡܐ ܠܗ، ܠܐ ܝܠܗ ܒܩܒܠܐ ܗܘ ܡܢܕܝ ܕܐܬܝ ܒܝܬ. ܐܢ ܡܢ ܕܐܟܝ ܡܫܪܚ ܘܕܘܕܚ ܗܕܟܐ ܐܝܟ ܕܥܒܝܕ ܠܗ ܡܝܩܪܘܬܘܟ، ܟܠ ܡܢܕܝ ܐܢܐ ܒܫܪܐ. ܐܢܐ ܠܐ ܐܡܪܢ ܟܠ ܡܢܕܝ ܟܣܠܝ ܝܠܗ ܘܐܢܐ ܝܘܢ ܣܘܦܝܘܬܐ ܕܝܘܠܦܢܐ ܘܕܥܬܐ، ܡܝܩܪܐ محامي ܣܢܝܓܪܐ ܡܪܬܢ ܕܗܘܝ ܒܣܝܡܐ ܒܚܩܪܐ. ܐܝܢܐ ܗܪ ܚܕܐ ܓܗܐ ܚܪܬܐ ܒܢܝܬܐ ܝܠܗ ܟܠܗ ܠܚܕܟܡܐ ܫܪܝܣܐ، ܫܪܝܬܐ، وثائق ܘܦܘܚܡܐ. ܐܕܝܐ ܡܘܬܝ ܠܘܟ ܚܕ ܒܘܩܪܐ ܪܒܐ ܓܢܒܪܐ. ܠܐ ܐܬܝܐ ܝܠܗ ܟܠܕܝܐ ܝܘܡܢ ܒܬ ܠܐ ܗܘܐ. ܚܙܝ ܓܘ ܒܒܠ ܠܐ ܟܬܒ ܠܗ ܐܪܡܝܐ. ܫܪܪܐ. ܐܝܢܐ ܐܢܝ الطرف الآخر، ܐܝܬ ܠܗ ܚܕܐ ܚܪܬܐ ܚܓܬܐ. ܒܐܡܪ تلمود البابلي، ܘܒܢܘܒܠ ܐܢ ܡܣܟܢ̈ܐ ܟܪܦܘܪ̈ܐ ܕܝܗܘܘ ܡܬܝܠܗ ܢܒܘܟܕܢܨܪ ܘܫܩܝܠ ܠܗ ܐܢ ܕܘܗܪ ܘܨܦܪ̈ܐ ܘܩܨܪ̈ܝܬܐ ܕܣܝܡ ܘܟܠ ܓܘܢܓܪ̈ܐ. ܚܪܬܐ ܫܝܪܝ ܟܘܪܫ ܒܢ ܩܡܒܝܙ، ܩܡ ܫܚܩ ܠܗ ܒܒܠ، وطبعا تجسس ܕܐܢܝ، ܝܥܢܝ تجسسܘܬܐ ܥܒܕܝܐ. ܦܝܚ ܠܗ ܐܘܪ̈ܚܬܐ ܓܘ ܫܘܠܐ، ܘܗܘܐ ܠܗ ܓܝܣܐ ܕܦܪ̈ܣܝܐ، مكافأة ܕܫܢܐ ܛܠܒܐ، ܗܘܐ ܠܗ ܩܘܠܐ إنه ܐܚܬܘܢ ܕܥܪܝܬܘܢ ܚܝܪܐ ܠܐܬܪܘܟܘܢ، ܘܡܦܘܠܛ ܠܗ ܓܝܣܐ ܡܢܗ، ܘܡܦܘܠܛ ܠܗ ܚܝܠܐ ܘܡܐܟܘܠܬܐ ܘܟܟܬܐ ܘܡܢܕܝ ܡܢܗ، ܘܡܘܕܝ ܠܗ ܒܬܘ̈ܬܐ ܘܗܠ ܐܘܪܫܠܡ، ܘܒܥܝ ܗܘܐ ܒܢܝ ܗܘܐ ܠܗ ܟܘܪܫ ܒܢ ܩܡܒܝܙ ܗܝܟܠܐ ܕܐܘܪܫܠܡ، ܐܝܢܐ ܠܐ ܗܘܐ ܠܗ، ܘܦܪܝܫܢܘܬܐ ܕܥܙܪܐ ܘܪܕܐ، ܥܙܪܐ ܣܦܪܐ، عزرا الكاتب، ܐܝܐ ܕܝܬܐ ܝܠܗ ܓܘ ܐܘܪܝܬܐ. ܒܐܡܪܝ ܠܗ تلمود البابلي ܝܠܗ ܐܪܡܝ. ܦܝܫܐ ܝܠܗ ܟܬܝܒܐ ܒܐܬܘ̈ܬܐ ܕܐܠܦ ܒܝܬ، ܝܢ ܩܘܪܒܐ ܐܠܗ، ܠܐ ܨܨܝܐ ܗܐ. ܐܝܢܐ ܠܫܢܐ ܐܪܡܝܐ ܠܐ. ܡܣܒܒ ܠܫܢܐ ܡܫܘܪܐ ܠܗ ܡܡܠܠܢ ܟܠܗ، ܐܢ ܠܝܬ ܥܡܐ ܠܝܬ ܠܫܢܐ. ܟܠ ܡܐܪ̈ܚܢܐ ܫܘܬܐܣܐ ܐܡܪܝ، ܐܝܟܐ ܝܠܗ ܐܪܫܟܝܬܐ ܕܐܪܡܝܐ، عاصمة ܕܐܪܡܝܐ ܐܝܟܐ ܝܠܗ؟ ܐܝܡܢ ܐܝܐ ܕܘܠܬܐ ܕܐܪܡܝܐ ܒܢܐ ܠܗ ܩܨܪ̈ܐ ܘܒܢܐ ܠܗ ܗܝܟܠ̈ܐ ܘܒܢܐ ܠܗ ܡܕܪܫܝܬܐ ܘܡܘܠܦ ܠܗ ܐܢܫ̈ܐ؟ ܐܝܡܢ ܐܝܐ ܕܘܠܬܐ ܕܐܪܡܝܐ ܥܒܕ ܠܗ ܬܓܪܘܬܐ ܡܢ ܕܘܠܝܬ̈ܐ ܐܚܪ̈ܢܐ؟ ܐܝܡܢ ܐܝܐ ܕܘܠܬܐ ܕܐܪܡܝܐ ܡܬܘܪܨ ܠܗ ܓܝܣܐ ܘܡܚܘܡܐ ܠܗ ܓܢܗ ܝܢ ܣܦܝܚ ܗܘܐ ܠܐܬܪ̈ܘܬܐ ܐܚܪ̈ܢܐ؟ ܐܢܐ ܒܘܩܪ̈ܐ ܟܠܗ ܠܝܬ. ܒܣ ܡܘܕܝ ܚܨ؟ ܕܪܬ ܟܬܒܐ ܩܕܝܫܐ، ܘܩܕܡܝܐ ܕܝܠܗ ܡܕܟܘܪܐ ܫܡܐ ܕܐܪܡܝܐ، ܒܚܣܐ ܗܘܐ ܠܗ ܒܐܡܪܐ ܐܪܡܝܐ، ܝܥܢܝ ܚܢܛܐ. ܐܝܢܝ ܡܢܘܟܘܢ ܐܝܬ ܠܗ ܗܘ ܓܠܡܢܐ، قاموس السرياني، ܐܙܝܬܘܢ ܩܪܝܬܘܢ، ܕܐܡܪ ܐܪܡܝ ܝܥܢܝ الوثني، الوثني ܚܢܛܐ. ܚܢܛܐ بالنسبة ܠܕܐܢܝ، ܩܐ ܡܫܝܚܐ ܡܢܝ ܝܠܗ ܚܢܛܐ؟ بالنسبة ܠܝܗܘܕܝ̈ܐ ܩܐ ܡܫܝܚܐ ܗܘ ܐܢܫܐ ܕܠܐ ܡܗܝܡܢ ܗܘܐ ܒܬܘܕܝܬܐ ܕܡܘܫܐ ܪܒܐ، ܝܗܘܐ ܚܢܛܐ. ܘܐܝܐ ܗܘܐ ܠܗ ܚܕܐ ܚܪܬܐ ܥܠܬܐ، ܐܢ ܩܪܝܬܘܢ ܠܗ ܒܪܝܬܐ ܐܘܪܝܬܐ ܒܕܩܬ، ܒܚܙܝܬܘܢ ܕܐܡܪܘܟ ܐܪܡ nation. Nation ܝܥܢܝ ܡܝܣܢ، ܡܝܣܢ ܝܥܢܝ عمارة، عمارة ܝܥܢܝ الحدود الجنوبية الشرقية للعراق من إيران. ܐܢ ܐܪܡ ܝܠܗ ܓܘ دمشق، ܐܪܡ ܕܪܡܣܘܩ، ܘܐܪܡ ܚܪܢ، ܘܐܪܡ ܡܥܟܐ، ܘܐܪܡ، ܘܐܪܡ، ܘܐܪܡ. ܒܣ ܐܪܡ ܡܛܝܬܐ ܝܠܗ ܗܠ ܡܝܣܢ، ܗܠ ܥܝܠܡ، ܗܠ نهر كارون. ܒܣ ܕܝܬ ܠܗ ܕܘܢܝܐ ܟܠܗ ܐܪܡܐ. ܒܣ ܐܢܐ ܡܠܟ̈ܐ ܕܐܬܘܪ̈ܝܐ ܘܒܒܠܝܐ، ܒܣ ܐܢܐ ܟܠܗ ܐܪܡܝܐ. ܒܣ ܐܢܐ ܡܠܦܢ̈ܐ ܕتاريخ ܠܐ ܡܬܪܬܐ ܝܠܗ. ܝܢ ܓܪܓ ܐܢܐ ܐܢܫ̈ܐ ܘܐܢܐ ܐܡܦܪܛܘܪܝܬ ܩܪܐ ܠܗ ܫܡܐ ܐܪܡܝܐ، ܘܝܢ ܓܪܓ ܐܡܪܝ ܐܪܡܝܘܬܐ ܠܝܬ. ܐܝܓܗ ܕܝܠܗ ܗܘܐ ܠܗ ܦܘܠܝܛܝܩܝ ܓܘ ܫܘܠܐ ܓܘ ܝܘܠܦܢܐ، ܝܘܠܦܢܐ ܡܚܪܘܒܐ ܝܠܗ. ܐܢܐ ܠܐ ܐܡܝܪܝ ܐܬܐ ܠܗ ܠܥܙܐ ܡܢ، ܐܬܐ ܠܗ ܠܫܢܐ ܡܢ ܐܘܪܗܐ ܘܢܨܝܒܝܢ. ܐܢܐ ܐܡܝܪܝ ܐܬܐ ܠܗ ܠܥܙܐ ܕܘܟܬܢܝܐ. ܘܐܢܐ ܐܡܝܪܝ ܡܘܕܡܝܐ ܠܝ ܐܗܐ ܩܨܬ ܐܝܟ ܠܥܙܐ ܕܘܟܬܢܝܐ ܕܐܬܘܪ̈ܝܐ ܕܝܢ ܚܒܝ ܘܕܐܘܪܡܝ. ܐܦ ܐܢܝ ܟܬܒ ܠܗ ܠܥܙܐ ܕܘܟܬܢܝܐ ܘܥܒܕ ܠܗ ܟܬܒܐ ܩܕܝܫܐ ܒܝ ܠܐ ܙܠ ܠܗ ܠܩܕܡܐ. ܐܘܐ ܠܥܙܐ ܕܘܟܬܢܝܐ ܣܘܪܝܝܐ، ܗܝ، ܦܐܫ ܩܪܝܐ ܣܘܪܝܝܐ، ܕܐܘܪܗܐ ܘܢܨܝܒܝܢ، ܐܘܐ ܚܕܐ ܚܪܬܐ ܐܡܝܪܝ ܠܘܟܘܢ ܓܠܝܐܝܬ، ܐܚܢܢ ܠܘܢܐ ܕܥܕܬܐ ܕܡܕܢܚܐ ܐܬܘܪܝܐ ܢܘܒܠܢ ܠܩܕܡܐ، ܡܣܒܒ ܦܝܫܠܗ ܩܢܝܛܐ ܒܫܘܝܐ ܕܩܕܝܫܘܬܐ ܕܐܘܢܓܠܝܘܢ، ܫܠܝܚ̈ܐ. ܫܠܝܚ̈ܐ ܐܬܐ ܠܗ ܐܠܢ ܡܢ ܐܘܪܗܐ ܘܢܨܝܒܝܢ. ܗܠ ܐܕܝܐ ܟܣܠܢ ܓܘ ܛܘܠܢ̈ܐ، ܐܕܝܐ ܒܥܝ ܥܒܕܝ ܠܗ ܡܫܚܠܦܝ ܠܗ ܗܝ، ܣܘܪܝܐ ܟܣܠܢ ܝܗܒܠ ܣܘܟܠܐ ܕܡܫܝܚܝܐ. ܠܐ ܝܗܒܠ ܣܘܟܠܐ ܕܐܘܡܬܐ، ܘܠܐ ܝܗܒܠ ܣܘܟܠܐ ܕܐܬܪܐ، ܘܠܐ ܝܗܒܠ ܣܘܟܠܐ ܕܝܪܬܘܬܐ، ܝܗܒܠ ܣܘܟܠܐ ܕܡܫܝܚܝܐ. ܪܒܐ ܡܢܘܟܘܢ ܐܝܬ ܠܘܟܘܢ ܚܙܡܢ̈ܐ ܓܘ ܒܪܘܪ، ܓܘ ܐܬܪܐ ܗܠ ܐܕܝܘܡ، ܒܥܝ ܐܡܪ ܡܫܠܡܢܐ ܘܡܫܝܚܝܐ، ܝܢ ܟܪܣܛܝܢܐ، ܒܐܡܪ ܣܘܪܝܐ ܘܩܘܪܕܝܐ. ܩܘܪܕܝܐ ܝܥܢܝ ܩܘܪܕܝܐ ܡܫܠܡܢܐ ܝܠܗ. ܣܘܪܝܐ ܝܥܢܝ ܡܫܝܚܝܐ ܝܠܗ. ܐܝܓܗ ܥܠܬ̈ܐ ܦܪ̈ܝܫܐ ܘܟܠܢ ܝܕܥܚ ܠܗ ܡܗܕܟ ܐܢܐ ܡܢܕܝܢ̈ܐ ܒܐܙܠܐ ܝܠܗ، ܐܝܢܐ ܐܢܐ ܠܐ ܝܠܗ ܫܪܝܪܐ. مؤتمرات ܒܬܪ ܦܘܫ ܩܕܡܝܐ ܕܕܘܢܝܐ، لوزان، ܘܣܝܦܪ، ܘܐܢ مؤتمرات ܓܘܪ̈ܐ ܕܝܗܘܐ ܡܛܪܘܣܐ ܡܕܢܚܐ ܡܨܥܝܐ، ܦܠܛ ܠܗ ܚܕ ܡܢܕܝ، ܐܢܐ ܐܝܩܪܢ ܠܗ ܣܩܘܕܝܘܬܐ ܕܐܬܘܪܝܘܬܐ. معاداة الآشورية، anti-Assyria. ܘܗܘ ܡܢܕܝ ܦܠܚܐ ܝܠܗ. ܡܢ ܗܕܟ ܐܬܘܪ ܐܢ ܟܬܒܢܐ ܓܢܐ ܕܝܗ ܘܡܪܝܡ ܡܪܕܘܬܐ ܘܦܪܣܐ ܘܟܬܒܐ ܘܡܠܦܐ، ܠܐ ܙܕܘܥܬܐ ܐܠܗ ܕܝܗ، ܒܣܒܒ ܐܝ ܝܠܗ ܩܛܝܬܐ ܕܡܪܝܐ. ܠܐ ܒܥܝܢ ܡܪܝܟܢܐ. ܕܬܪܝ ܡܬܚܠܘ ܚܫܒܐ ܡܢ ܬܪܝ ܟܬܒ̈ܐ، ܐܝ ܚܕ ܡܢܗ ܒܟܬܒܐ ܝܠܗ ܒܐܪܡܝܐ، ܐܝܐ، ܝܥܢܝ، ܐܚܢܢ ܒܘܫ ܝܕܥܚ ܠܗ ܡܢ ܐܢܫ̈ܐ ܐܚܪ̈ܢܐ. ܐܚܢܢ، ܐܢܐ ܦܪܨܘܦܐܝܬ. ܐܝܬ ܗܘܐ ܬܪܝ ܦܨܠ̈ܐ ܕܣܦܪ̈ܐ ܦܝܫܝ ܗܘܘ ܟܬܝܒ̈ܐ ܒܙܒܢܐ ܕܐܬܘܪ̈ܝܐ ܒܨܨܝܐ. ܚܕ ܦܨܠܐ ܟܬܒܝ ܗܘܘ ܠܗ ܠܕܘܟܐ ܩܠܝܐ، ܝܢ ܠܟܐܦܐ ܕܡܪܡܪܐ، ܘܡܬܒܝ ܗܘܘ ܠܗ ܓܘ ܒܝܬ ܐܪ̈ܟܐ، ܘܟܠ ܐܝܩܪܐ ܗܘ ܝܠܗ أرشيف رسمي، ܝܢ ܓܘ ܩܨܪܐ، ܝܢ ܓܘ هيكلة. مؤسسة دينية، ܥܕܬܐ، هيكلة، ܐܠܗ̈ܐ ܐܬܘܪ̈ܝܐ، ܐܝܬ ܗܘܐ ܠܗ ܩܕܪܐ ܘܐܝܩܪܐ، ܗܪ ܐܝܟ ܕܝܠܗ ܥܕܬܐ ܕܓܡܢ ܐܬܘܪ̈ܝܐ ܐܕܝܘܡ، ܘܒܠܟܐ ܒܘܫ ܙܘܕܐ. ܣܒܒ ܐܝܦ ܗܝܓܗ ܡܠܟܐ ܟܐ ܣܡܝ ܗܘܘ ܠܗ ܟܗܢܐ. ܘܠܐ ܒܠ ܚܕܟܡܐ ܡܠܟ̈ܐ ܟܐ ܩܪܝ ܗܘܘ ܠܗ ܓܢܗ ܐܠܗܐ. ܫܩܠܝ ܗܘܘ ܫܘܦܐ ܕܟܗܢܐ. ܐܝܢܐ ܓܘ ܐܬܘܪ̈ܝܐ ܠܐ ܚܙܝܐ ܚܕ ܡܠܟܐ ܩܪܐ ܠܗ ܓܢܗ ܐܠܗܐ. ܡܘܕܝ ܩܪܝ ܗܘܘ ܠܗ ܓܢܗ ܡܠܟܐ؟ وظيفة ܕܝܗ ܡܘܕܝ ܗܘܐ؟ ܝܗܘܐ ܬܚܠܘܦܐ ܕܐܠܗܐ ܥܠ ܐܪܥܐ، وكيل الله، خليفة الله. ܬܚܠܘܦܐ. ܘܝܗܘܐ ܡܨܥܝܐ، ܡܨܥܝܐ ܒܢܝ̈ ܐܘܪܡܝ ܐܡܪܝ ܠܗ ܢܘܢܓܝ، ܝܥܢܝ وسيط بين ܥܡܐ وبين ܐܠܗܐ ܐܫܘܪ. ܐܠܗܐ ܐܫܘܪ ܡܓܘܒܝܐ ܝܠܗ ܐܘ ܐܢܫܐ ܩܕ ܗܘܐ ܡܠܟܐ ܕܐܬܘܪ، ܘܫܩܠ ܠܗ ܨܘܠܓܢܐ ܕܐܬܘܪܝܘܬܐ، ܘܡܚܡܐ ܠܗ ܐܬܘܪܝܘܬܐ ܐܝܟ ܨܒܝܢܐ ܕܐܠܗܐ ܐܫܘܪ ܥܠ ܐܪܥܐ. ܡܠܟܐ ܠܐ ܝܗܘܐ ܐܠܗܐ ܘܠܐ ܝܠܗ ܒܝܕ ܐܠܗܘܬܐ، ܝܗܘܐ ܡܨܥܝܐ. ܡܢ ܐܝܬ ܗܘܐ ܬܪܝ ܦܨܠ̈ܐ ܕܟܬܝܒܬܐ. ܓܘ ܡܥܒܕܐ ܘܓܘ ܩܨܪܐ ܘܓܘ ܒܝܬ ܐܪ̈ܟܐ، ܟܬܒܝ ܗܘܘ ܠܗ ܡܢܕܝܢ̈ܐ ܫܦܝܪ̈ܐ، ܡܬܒܝ ܗܘܘ ܠܗ ܩܕ ܦܝܫܝ ܩܐ ܕܪ̈ܐ، ܩܐ ܙܒܢܐ. ܐܝܢܐ ܐܝܓܗ ܕܗܘܐ ܗܘܐ ܪܚܩܐ ܒܟܬܒܐ ܚܕ ܛܘܝܒܐ، تقرير، report، ܟܐ ܟܬܒܝ ܗܘܘ ܠܗ ܠܓܠܕܐ، ܟܐ ܟܬܒܝ ܗܘܘ ܠܗ ܠܦܪܟܐ، ܐܢ ܐܝܬ ܗܘܐ ܠܗ ܦܪܟܐ ܒܘܫ ܙܒܢܐ، ܟܐ ܟܬܒܝ ܗܘܘ ܠܗ ܠܘܪܩܐ ܕܚܕܟܡܐ ܐܝܠܢ̈ܐ، ܩܠܦܬܐ ܕܥܩܪܐ ܕܐܝܠܢ̈ܐ ܡܩܠܦܝ ܠܗ، ܟܐ ܦܠܛܝ ܚܕܟܡܐ ܩܛܥ̈ܐ، ܟܐ ܟܬܒܝ ܗܘܘ ܠܗ ܒܩܢܝܐ ܡܪܚܛܢܐ. ܩܠܘܠܐ. ܐܝܢܐ ܐܦ ܐܘ ܨܨܝܐ ܝܗܘܐ. ܕܪܝܫ ܠܢ ܠܐܝܐ ܓܘ، ܐܝܓܗ ܕܝܢ ܥܒܕܐ ܐܢܐ ܕܪܫܐ ܕܐܛܪܘܚܐ ܕܝܝ، دكتوراه ܡܢ ܦܚܠܬܐ ܐܣܬܐܕ ܣܡܝܪ. ܕܪܝܫ ܠܢ ܠܕܐܝܐ نقطة ܡܢ ܕܐܝܐ ܣܝܥܬܐ ܕܗܘܐ ܒܝܗܒܐ ܠܝ ܐܝܐ ܣܗܕܘܬܐ، ܩܕ ܫܩܠܢ ܫܡܐ ܕدكتور ܓܘ ܢܩܒܐ ܕܣܡܝܠ، ܠܕܐܝܐ نقطة ܕܪܝܫ ܠܢ. ܚܕ ܡܢܗ ܗܠܐ ܝܗܘܐ ܡܪܐ، ܪܒܐ ܡܪܐ ܢܣܝܢܐ، ܘܝܗܘܐ ܪܫܐ ܕܐܝܐ ܣܝܥܬܐ، رئيس اللجنة، ܐܡܝܪܗ، ܟܬܒܬܐ ܨܨܝܬܐ، ܐܚܟܝ ܦܝܫܐ ܗܘܐ ܟܬܝܒܬܐ ܠܟܐܦܐ ܘܛܝܢܐ. ܐܢ ܐܚܪܢܐ ܒܘܫ ܩܘܪܒܐ ܐܡܝܪܗ ܠܐ، ܗܪ ܐܝܐ ܕܐܡܝܪܗ ܠܘܟ، ܐܡܝܪܗ ܐܢܬ ܕܦܠܫܐ. ܪܚܩܐ، ܓܘ ܡܕܝܢܬܐ ܚܕ ܕܘܟܬܐ ܪܚܩܐ ܓܘ ܚܕ ܛܘܠܐ ܕܦܠܫܐ. ܐܢܐ ܛܒ̈ܐ، تقرير سريع، ܒܥܝܬ ܟܬܒܬ ܠܗ، ܬܪܓܡܬ ܠܗ ܠܒܝܬ ܡܠܟܘܬܐ، ܩܕ ܦܝܫܝ ܟܬܝܒ̈ܐ ܒܐܝܩܪܐ ܘܟܬܝܒ̈ܐ ܒمسلات ܘܡܘܬܒ̈ܐ ܫܘܦܐ ܓܘ ܒܝܬ ܐܪ̈ܟܐ ܓܘ ܩܨܪ̈ܐ. ܡܘ ܒܥܒܕ ܟܬܒܬ ܠܗ ܟܬܒܐ ܡܪܚܛܢܐ. ܕܩܢܐ ܘܠܐ ܕܩܢܐ، ܟܘ ܡܥܢܝܐ ܠܐ ܝܗܘܐ، ܡܣܒܒ ܗܪ ܓܘ ܕܐܘܐ ܟܬܒܐ ܐܝܬ ܐܘ ܕܝܗ ܡܛܐ ܠܗ ܚܕ 30 ܐܨܚܝܬ̈ܐ، ܛܠܝܒܝ ܠܗ ܡܝܩܪܐ ܕܘܝܕ، ܘܡܢ ܐܚܘܬ ܫܩܠ، ܕܐܟܝ ܐܝ ܡܢ ܕܝܗ ܕܐܘܢ ܝܠܗ. ܗܪ ܓܘ ܕܐܢܝ ܒܚܙܝܬ ܐܝܬܠܘܟ ܚܕ ܚܕ ܓܗܐ ܘܕܐܝܬ ܠܗ ܕܩܢܐ ܒܟܬܒܐ ܠܟܐܦܐ. على أساس ܐܘ ܐܬܘܪܝܐ ܟܬܒܐ ܠܟܐܦܐ. ܘܕܠܝܬ ܠܗ ܕܩܢܐ ܟܬܒܐ ܠܚܕ ܓܠܕܐ، ܠܚܕ ܩܠܦܐ، ܠܚܕ ܐܝܠܢܐ، ܚܕ ܡܢܕܝ. ܐܝܢܐ ܒܕܘܟܬܐ ܐܚܪܬܐ ܚܙܝܬ، ܠܐ، بالعكس، ܘܕܐܝܬ ܠܗ ܕܩܢܐ ܒܟܬܒܐ ܠܗ ܠܕܗܘ ܘܪܩܐ ܝܢ ܠܕܗܘ ܩܠܦܐ، ܘܕܠܐ ܠܗ ܕܩܢܐ ܒܟܬܒܐ ܠܗ ܠܟܐܦܐ. ܡܗܕܟ ܐܝܐ ܝܠܗ، ܝܥܢܝ، ܡܝܚܟܢܬܐ، ܝܠܗ ܓܘܚܬܐ، ܝܠܗ ܫܘܥܝܬܐ، ܩܕ ܐܡܪܚ، ܐܘ ܕܩܢܐ ܝܠܗ ܐܬܘܪܝܐ ܘܕܠܝܬ ܠܗ ܕܩܢܐ ܝܠܗ ܐܪܡܝܐ، ܝܠܗ ܕܟܘܬܐ. ܘܒܚܙܝܬ ܚܕ ܡܢܕܝ ܐܚܪܢܐ، ܒܚܙܝܬ ܚܕ ܚܕ ܓܗܐ ܟܬܒ̈ܐ ܓܘܢܩ̈ܐ، ܥܠܝܡ̈ܐ، ܘܠܒܝܫܐ ܓܘܠ̈ܐ ܓܝܣܢܝ̈ܐ، ܝܥܢܝ ܝܠܗ ܐܚܝܕܐ ضباط، ضباط ܒجيش، ܐܝܬ ܗܘܐ إعلام، ܐܬܘܪܝܘܬܐ ܝܗܘܐ إمبراطورية، ܠܐ ܝܗܘܐ ܚܕ ܡܢܕܝ ܙܘܠܐ. ܐܝܬ ܗܘܐ ܠܗ ضباط إدارة، ܐܝܬ ܗܘܐ ܠܗ ضباط ܕܡܐܟܘܠܬܐ، ܐܝܬ ܗܘܐ ܠܗ ضباط ܕܦܠܫܐ، ܐܝܬ ܗܘܐ ܠܗ ضباط ܕهندسة، ܐܝܬ ܗܘܐ ܠܗ ضباط ܕܟܬܒܬܐ، سجلات. ܡܕܟ ܐܝܐ ܩܨܬ ܕܩܢܐ ܘܡܕܩܢܐ ܐܝܐ ܒܛܝܠܬܐ ܝܠܗ، ܘܫܘܥܝܬܐ ܕܒܟܬܬ̈ܐ ܣܒܬ̈ܐ ܝܠܗ، ܐܝܩܪܝ ܕܠܐ ܒܟܬܬ̈ܐ ܣܒܬ̈ܐ ܟܠܗ. ܒܩܘܠܘܟ ܒܘܬ ܐܬܘܪܝܐ ܘܐܫܘܪܝܐ. ܪܒܐ ܡܢ ܥܡܐ ܓܘ ܡܕܢܚܐ ܠܐ ܝܕܥܝ ܗܘܐ ܠܗ ܫܡܐ، ܠܝܬ ܗܘܐ ܠܗ ܫܡܐ. ܚܕܟܡܐ ܦܝܫ ܠܗ ܩܪܝܐ ܕܘܟܬܐ، ܚܕܟܡܐ ܦܝܫ ܠܗ ܩܪܝܐ ܐܠܗ̈ܐ، ܚܕܟܡܐ ܦܝܫ ܠܗ ܩܪܝܐ ܫܡܢ̈ܐ ܒܚܕܟܡܐ ܐܚܪ̈ܢܐ. ܐܚܢܝ ܐܬܘܪ̈ܝܐ، ܐܚܬܘܢ ܐܬܘܪ̈ܝܐ، ܒܒܘ̈ܬܘܟܘܢ، ܫܡܐ ܬܪܝ ܥܡ̈ܐ ܐܢܝ ܝܠܗ ܩܪܝܐ ܠܗ. ܬܪܝ ܥܡ̈ܐ. ܐܚܢܝ ܩܪܝܐ ܝܬ ܠܗ ܥܪܒܝܐ، ܥܪܒܝܐ. ܥܪܒܝܐ ܠܝܬ ܗܘܐ ܠܗ ܫܡܐ. ܐܚܢܝ ܐܬܘܪ̈ܝܐ، ܐܝܬ ܗܘܐ ܠܗ ܚܕ أمير، ܚܕ شيخ قبيلة، ܓܪܝܫܝ ܠܗ ܐܬܘܪ̈ܝܐ، ܥܒܕ ܠܗ، ܐܡܪܝ ܠܗ ܒܥܪܒܝ استدراج، ܓܪܝܫܝ ܠܗ برية، ܩܕ ܨܗܝ، ܩܕ ܟܦܢܝ، ܩܕ ܬܠܚܝ ܘܪܚܬܐ ܠܗ، ܘܨܦܚ ܠܗ ܘܣܠܒ ܠܗ جيش ܕܝܗ، ܘܐܘܐ ܠܐ ܝܕܥ ܐܬܘܪ̈ܝܐ ܡܘܕܝ ܝܠܗ، وما أدراك ما الآشوريين. ܒܬܪܗ ܘܒܬܪܗ ܘܒܬܪܗ ܘܗܠ يثرب، ܐܝܐ مدينة المنورة. ܚܪܬܐ ܚܙܐ ܠܗ أنه ܠܐ ܝܠܗ ܦܝܕܐ ܡܢܗ ܠܐ برية ܘܠܐ ܡܚܝܐ مناورة ܘܠܐ ܬܘܣ ܘܠܐ ܫܘܡ ܡܢܕܝ، ܣܒܒ ܝܠܗ ܡܫܟܒܢܐ، ܣܒܒ ܝܠܗ إمبراطورية. ܐܝܬ ܠܗ ܬܐ ܟܠ ܚܕ ܡܢܕܝ ܐܝܬ ܠܗ ܒܪܩܘܒܠܗ. ܬܡܐ ܦܝܫ ܠܗ مجبور، ܘܐܘܐ ܣܒܐ ܐܚܘ ܐܫܘܪ ܒܢܝܦܠ ܝܗܘܐ، ܦܝܫ ܠܗ مجبور ܐܗܐ قبيلة، ܕܒܩ ܠܗ ܗܘ شيخ ܕܝܗ، ܘܐܬܐ ܠܗ ܡܣܘܦܐ ܠܗ، ܘܡܫܩܐ ܐܝܕܬ̈ܐ ܒܩܬܐ ܕܡܠܟܐ، ܐܡܪ ܠܗ ܐܘܐ ܝܠܗ ܦܛܢܐ ܘܒܠܝܐ، ܫܩܘܠ ܠܗ ܘܢܒܠ ܠܗ، ܠܐ ܝܘܚ ܐܚܢܝ. ܘܡܘܬܐ ܠܢܝܢܘܐ ܘܨܠܝܒ ܩܡ ܥܪܒܢܐ ܕܡܠܟܐ ܕܐܫܘܪ، ܡܠܟܐ ܕܐܬܘܪ̈ܝܐ ܐܫܘܪ ܒܢܝܦܠ، ܘܗܘ ܬܪܝ ܬܠܬܐ ܐܚܪ̈ܢܐ ܡܢܗ، ܚܕ ܐܚܪܢܐ ܬܗܪܩܐ ܕܡܨܪ، ܘܬܪܝ ܐܚܪ̈ܢܐ ܡܢ ܕܐܢܝ ܛܘܠܢ̈ܐ ܕܐܬܘܪ، ܘܓܪܫܐ ܥܪܒܢܐ ܓܘ ܢܝܢܘܐ. ܐܘܐ مشهد، ܐܝܐ صورة، ܝܥܢܝ مفهوم ܕܐܕܝܘܡ ܠܐ ܝܠܗ إنسانية، قاسية ܝܠܗ. ܐܝܢܐ مفهوم ܕܗܝܓܗ ܠܐ ܝܠܗ قاسية، ܒܬ ܚܙܝܬ ܡܢ ܒܬܪ ܕܗܝܓܗ، ܓܝܣܐ ܕܪ̈ܗܘܡܝܐ ܡܘܕܝ ܥܒܕ ܒܕܫܡܢ̈ܐ، خلفاء العباسيين ܡܘܕܝ ܥܒܕܝ ܒܕܫܡܢ̈ܐ، ܬܘܪܟܝܐ بالعهد القريب ܡܘܕܝ ܥܒܕܝ ܒܕܫܡܢ̈ܐ، ܣܣܢܝܐ ܡܘܕܝ ܥܒܕܝ ܒܕܫܡܢ̈ܐ. ܒܣ ܠܐܟܐ ܬܪܝ ܡܢܕܝܢ̈ܐ، ܢܘܩܙܐ ܬܐܪܝܟܝܐ، ܝܥܢܝ البعد التاريخي، ܣܒܒ ܒܪܢܫܐ باعتبار ܟܡܐ ܕܝܠܗ ܙܠܐ ܡܢ ܙܒܢܐ ܘܠܐ ܡܛܘܪܐ ܝܠܗ، ܦܝܫܐ ܒܘܫ ܐܢܫܝܐ. ܐܝܐ ܕܐ ܘܬܪܬܝ، ܒܙܒܢܐ ܕܐܬܘܪ̈ܝܐ ܠܝܬ ܗܘܐ ܚܕ ܡܢܕܝ ܫܡܗ ܫܘܒܩܢܐ، تسامح. تسامح ܠܝܬ ܗܘܐ ܣܒܒ ܠܐ ܗܘܐ ܐܬܝܬܐ ܠܐ ܐܘܢܓܠܝܘܢ ܘܐܘܪܝܬܐ، ܐܚܢܢ ܠܐ ܡܘܕܚ ܗܘܐ ܒܠܐ ܝܕܥܚ ܗܘܐ ܡܘܕܝ ܗܘܐ، ܘقرآن ܠܐ ܝܗܘܐ ܐܬܝܐ. ܫܩܘܠ 1000 ܫܢ̈ܐ ܒܝܢ ܐܬܘܪ̈ܝܐ ܘܒܝܢ خالد بن وليد، ܩܛܠ ܠܗ ܚܕ ܘܡܬܒ ܠܗ ܪܫܗ ܚܘܩ ܣܚܢܐ، ܡܒܫܠܝ ܚܠܐ ܐܠܗ ܘܗܕܒܘܠܐ ܝܠܗ ܫܩܠ ܠܗ ܒܟܬܗ ܐܝܟ ܢܩܒܐ. ܐܝܢܝ ܒܘܫ ܩܣܝ ܗܘܐ؟ ܐܝ ܟܬܝܒ ܠܗ، ܟܬܝܒܬܐ ܒܟܬܒܐ ܝܠܗ. ܟܬܒܐ ܒܓܪܡܢ. ܐܝܢܝ ܒܘܫ ܩܫܝܐ ܗܘܐ؟ ܫܒܘܩ ܐܚܪܝ، ܐܬܘܪܝܐ ܘܐܫܘܪܝܐ. ܐܝܟ ܕܐܡܝܪܝ ܠܘܟ ܬܪܝ ܥܡ̈ܐ ܐܚܢܝ ܩܪܝ ܠܗ ܫܡܐ ܥܪܒܝܐ، ܘܐܚܢܝ ܒܓܢܢ ܩܪܝܚ ܠܗ ܓܢܢ ܐܬܘܪܝܐ ܥܠ ܠܘܚ̈ܐ. ܠܐ ܝܢܐ ܐܢܫ̈ܐ ܐܚܪ̈ܢܐ ܩܪܝ ܠܗ ܫܡܢ. ܐܚܢܝ ܐܝܬܠܢ ܚܕ ܠܘܚܐ ܩܘܪܒܐ ܠ1200 ܩܕܡ ܡܫܝܚܐ، ܒܒܐ ܒܝܗܒܠܐ ܝܠܗ ܒܪܬܐ ܕܝܗ ܠܚܕ ܐܚܪܢܐ ܡܟܕ ܕܝܢܐ. ܟܬܒܐ ܝܠܗ ܟܣ قاضي، ܟܣ حاكم، ܐܢܐ ܦܠܢ ܒܪܘܢ ܦܠܢ، ܒܝܗܒܢ ܒܪܬܝ ܦܠܢܝܬܐ ܐܫܘܪܝܬܘ، الآشورية فلان، لأنه ܐܝܬ ܗܘܐ ܠܗ ܩܕܪܐ ܐܬܘܪܝܬܐ. ܝܗܒܢ ܠܗ ܐܢܐ ܕܦܠܢ ܡܢ ܓܒܐ ܕܕܐܢܝ، ܘܗܘ ܗܕܐ توقيع ܝܠܗ، ܦܪܩܐ ܠܗ ܕܐܢܐ ܡܘܚܕܕܐ، ܐܝܐ ܢܩܒܐ ܐܫܘܪܝܬܘ ܦܝܫܐ ܝܠܗ ܐܝܬܐ ܕܕܘ. ܐܚܢܝ ܒܓܢܢ ܩܪܝ ܠܗ ܫܡܢ. ܟܠܢ ܝܕܥܚ ܝܘܚ ܐܫܘܪܝܐ. ܟܠܗ تاريخ ܐܡܪ ܫܡܢ ܐܫܘܪܝܐ ܝܠܗ. ܐܝܢܐ ܥܡ ܙܒܢܐ ܢܦܠ ܠܗ ܫܘܠܛܢܘܬܢ، ܢܦܠ ܠܢ ܚܘܬ ܦܪ̈ܣܝܐ، ܘܣܒܒ̈ܐ ܪ̈ܘܝܚܐ، ܘܣܒܒ ܕܩܠܐ ܘܨܘܬ ܬܐ ܘܫܐ ܘܣܐ، ܐܣܘܪܝܐ ܘܐܬܘܪܝܐ ܘܥܪܒܝܐ ܩܡ ܩܪܝ ܠܢ ܚܪܬܐ ܐܩܘܪ. ܐܝܬܠܗ ܟܬܒܐ ياقوت الحموي، ܐܝܬܠܗ معجم البلدان، سيادة المحامي ܒܘܫ ܝܕܥ، ܩܪܝ ܠܢ ܐܩܘܪ. ܐܬܘܪ، ܐܫܘܪ، ܩܪܝ ܠܗ ܐܩܘܪ. ܡܪܝ ܡܫܝܚܐ، ܕܐܢܐ 2000 ܫܢ̈ܐ، ܗܘܐ ܠܗ ܐܬܘܪܝܘܬܐ ܓܘ ܟܠܗ ܛܟܣܢ، ܓܘ ܟܠܗ ܣܝܡܢ، ܓܘ ܟܠܗ ܟܬܒܢ ܩܕܝܫܐ، ܐܘܪܝܬܐ ܘܚܕܬܐ، ܓܘ ܟܠܗ ܚܘܕܪܢ. ܝܥܢܝ ܟܠܗ ܦܠܫ̈ܐ، ܟܠܗ ܟܘܬܫ̈ܐ، ܟܠܗ ܝܠܨܘ̈ܐ، ܟܠܗ ܐܘܪ̈ܚܬܐ ܘܟܠܬ̈ܐ ܡܠܐ ܠܢ ܘܝܕܥ ܠܢ ܪܦܩܝ ܠܢ ܕܪܐ ܠܢ ܓܕܐ، ܒܣ ܦܝܫ ܠܗ ܫܝܢ ܘܬܘ، ܠܐ ܝܠܗ ܥܕܢܐ ܕܝܗ ܒܬ ܒܣܝܡܐ ܪܒܐ. ܡܪܝܐ ܝܫܘܥ ܣܘܦܪܐ. ܗܠܒܬ ܐܢܐ ܚܕ ܡܣܒܒ ܓܢܝ ܪܒܐ ܪܒܐ ܚܕܐ ܠܝ ܒܕܐܢܐ معلومات ܐܢܬ ܩܡ ܝܗܒܬ ܠܗ ܩܐ ܪܒܐ ܛܠܢ ܦܚܠܬܐ ܩܡ ܦܠܘܚܐ ܚܒܪ̈ܬܐ ܥܪܒܝ ܕܝܢܐ ܠܐ ܝܕܥܢ ܒܣܘܪܬ. ܪܒܐ ܚܡܠ ܠܝ، ܘܪܒܐ ܬܪܐ ܟܝܦܝ لأنه ܚܕܟܡܐ معلومات ܪܒܐ قيمة ܡܓܕ ܩܐܠܝ. ܘܝܥܢܝ ܐܘ ܡܢܕܝ ܡܓܕ ܒܥܝܢ ܗܘܐ ܠܝ ܡܢ ܟܠܗ ܠܒܝ، ܩܕ ܐܕܝܘܡ ܝܘܡܐ ܐܝܟ ܐܝ ܩܥܐ ܕܝܢ، ܬܝܘ ܡܠܝܬܐ، ܝܠ̈ܐ ܘܒܢܬ̈ܐ ܕܝܢ ܕܝܢܐ ܒܩܝܡܐ ܓܘ ܝܘܪܘܦ ܩܕ ܫܡܥܝ ܗܘܘ ܠܗ ܐܢܐ معلومات ܕܐܬ ܡܕܪܐ ܠܗ ܩܐܠܢ، ܩܕ ܝܕܥܝ ܐܚܢܢ ܐܝܢܝܚ ܘܩܕ ܠܐ ܬܠܩܚ ܢܝܚܐ ܢܝܚܐ ܒܬܠܩܐ. ܒܘܩܪܝ ܝܠܗ، ܐܚܢܢ ܐܡܪܬܢ ܘܒܬ ܐܡܪܢ ܗܘ ܒܣܝܡܐ ܪܒܐ ܥܪܒܝܐ ܕܝܫܒܩ ܠܢ ܚܡܚ ܠܗ ܐܘܡܬܢ ܘܕܝܢܢ ܘܠܫܢܢ ܓܘ ܐܬܪ̈ܘܬܐ ܥܪܒܝ̈ܐ، لأن ܐܝܬ ܗܘܐ نوع من تحيز، ܦܚܡܚ ܗܘܐ ܠܗ ܓܢܢ. ܒܣ ܐܕܝܘܡ ܝܘܡܐ ܦܠܛܢ على أساس ܠܝܘܪܘܦ، على أساس ܐܝܟ ܐܬܪ̈ܘܬܐ ܡܫܝܚܝ̈ܐ ܝܠܗ، ܐܝܬܠܢ حرية، ܠܐ ܒܣ ܡܘܢܫܐ ܠܢ ܕܝܢܢ، ܐܝܢܐ ܐܦ ܠܫܢܢ ܡܘܢܫܐ ܠܗ، ܐܦ ܐܘܡܬܢ ܢܝܚܐ ܢܝܚܐ ܐܘܚ ܒܫܪܐ ܒܬܠܩܐ. مع الأسف، ܪܒܐ ܪܒܐ ܥܠܬܐ ܕܦܫܡܬܐ ܝܠܗ، ܩܕ إنه، ܝܥܢܝ، ܒܠܟܐ ܕܐܢܐ ܝܘܢ ܚܕ ܡܢܝܗܝ، ܒܣ ܐܝܟ ܕܐܡܪܚ ܐܢܐ منظمات ܐܝܬܠܢ ܐܚܢܢ ܐܚܢܢ ܓܘ ܝܘܪܘܦ، ܐܢܐ ܡܨܝܬܢ ܒܣܘܝܕ، ܚܫܬܢ ܐܘܣܬܪܠܝܐ، ܐܘܣܬܪܠܝܐ ܐܝܬܠܗ ܚܕܟܡܐ مجال ܒܘܫ ܪܒܐ، ܒܣ ܐܟܐ ܓܘ ܣܘܝܕ ܠܝܬܢ ܚܕ يشجع ܒܢܘܢ̈ܢ ܕܝܢܐ ܒܚܝܐ ܐܟܐ، ܩܕ إنه ܝܒܐ ܬܝܡܘ ܓܪܓ ܥܒܕܚ ܚܕ ܐܘܪܚܐ ܩܕ ܓܪܫܚ ܠܗ ܝܠ̈ܐ ܘܒܢܬ̈ܐ ܕܝܢܝ، ܩܕ إنه ܡܘܪܚ ܠܗ، ܙܪܥܚ ܠܗ ܓܘܝܗܝ ܡܘܕܝ ܝܠܗ ܐܘܡܬܐ، ܡܢܝ ܝܘܚ ܐܚܢܢ، ܡܘܕܝ ܝܠܗ تاريخ ܕܝܢ. ܐܠܐ ܚܕܟܡܐ ܐܝܬܢ، ܗܠܒܬ ܠܐ ܡܨܚ ܐܡܪܚ ܟܠܗ ܗܕܟܐ ܝܠܗ، ܒܣ ܣܗܡܐ ܙܘܕܐ ܡܢܢ. So ܒܘܩܪܝ ܝܠܗ، ܐܚܢܢ ܡܘܕܝ ܝܬܘܢ ܒܚܫܒܐ ܕܐܟܝ ܡܨܚ ܐܘܐ جيل ܕܝܢ ܕܝܠܗ ܒܩܝܡܐ، جيل ܕܗܕܝܐ، ܩܕ ܐܚܢܢ ܡܘܕܝ ܐܘܪܚܐ ܡܓܘܓܚ ܡܢܗ، ܩܕ ܡܨܚ ܚܡܚ ܠܗ ܐܘ ܡܢܕܝ ܕܐܬܝ ܚܬܢ ܫܘܫܢ ܗܡܙܘܡܐ ܒܗܣ ܕܝܗ. أولاً، ܕܐܟܝ ܐܚܢܢ ܚܡܚ، ܝܥܢܝ، ܐܫܘܪܝܘܬܐ ܕܝܢܝ، ܕܐܟܝ ܐܚܢܢ ܡܨܚ ܡܛܚ ܠܚܕ هدف ܕܝܢ ܕܝܠܗ ܢܝܫܐ ܕܝܢ ܡܘܕܝ ܕܝܠܗ، ܐܦܢ ܕܐܢܐ أنتمي ܠܚܕ حزب ܐܚܪܢܐ، ܠܚܕ ܓܒܐ ܐܚܪܢܐ، ܟܠ ܡܢܕܝ ܕܝ أنتمي، ܒܣ ܐܢܐ هدف ܕܝܝ ܝܠܗ واحد. ܩܡܘܕܝ ܬܚܠܚ ܪܫ ܕܐܚܕܕܐ؟ ܐܚܢܢ ܩܐ ܪܫ ܕܐܚܕܕܐ، لأنه ܐܢܐ ܝܘܢ ܙܘܥܝܬܐ ܐܘ ܐܚܪܢܐ ܝܠܗ ܙܘܥܐ ܕܚܕ ܓܒܐ ܐܚܪܢܐ. ܐܘ ܐܢܐ ܠܐ ܕܪܝܢ ܫܠܡܐ ܩܐܠܟܝ، لأنه ܐܢܬܝ تنتمين ܠܚܕ ܓܒܐ ܐܚܪܢܐ، ܐܘ تنتمين ܠܚܕ حركة ܐܚܪܬܐ. ܩܡܘ؟ ܒܝܢܐ؟ ܡܐܟܘ داعي ܕܪܬ ܫܠܡܐ، ܓܪܒ ܒܣ ܐܢܬܝ. ܠܐ، ܝܥܢܝ ܐܢܐ قصدي، ܐܝܬܠܢ ܡܢܕܝܢ̈ܐ ܐܚܢܢ ܣܢܝܩܐ ܝܘܚ ܠܗ، ܕܘܙܘܬܐ ܣܢܝܩܐ ܝܘܚ ܠܗ ܐܟܐ ܓܘ ܝܘܪܘܦ، ܣܢܝܩܐ ܗܝܪܬܐ ܒܝܕܝ. ܐܢܐ ܚܡܣܐ ܡܢ ܓܢܝ، ܚܫܒܢ ܣܢܝܩܐ ܗܝܪܬܐ ܩܕ ܒܢܘܢ̈ܢ ܠܐ ܬܠܩܝ، ܘܐܠܐ ܡܐܟܐ 20 ܫܢ̈ܐ ܡܢܫܐ ܝܘܢ ܒܗܣ ܠܫܢܐ ܕܐܬܘܪܝܐ. ܒܣܝܡܐ ܪܒܐ. ܛܝ ܒܣܡܬܐ ܪܒܐ، ܪܒܐ، ܪܒܐ ܐܢܢܩܝܬܐ ܝܠܗ ܐܝܐ ܨܘܬܐ ܕܐܡܝܪܐ ܠܟܝ ܐܢܬܝ. ܟܠܢ ܝܕܥܚ، ܟܠܢ ܝܠܘܦܚ. ܝܥܢܝ ܪܒܝ ܥܒܕܝܫܘܥ ܐܕܝܘܡ ܝܠܗ ܫܩܝܠܐ ܕܪܓܐ ܕܕܟܬܘܪܐ، ܐܝܢܐ ܗܘ ܒܓܢܗ ܐܡܪ ܐܢܐ ܗܫ ܒܝܠܦܢ. ܘܝܠܦܬܐ، ܝܥܢܝ ܠܐ ܝܠܗ ܐܣܝܪܬܐ ܒܚܕ ܦܨܠܐ، ܝܥܢܝ ܐܠܐ ܚܕ ܬܡܐ، ܚܕ ܕܪܓܐ، ܠܐ ܝܠܦܢ، ܚܕ ܓܗܐ ܝܠܦܚ ܡܢ ܝܠ̈ܐ ܙܥܘܪ̈ܐ. ܡܥܢܝܐ ܕܨܘܬܝ ܡܘܕܝ ܝܠܗ؟ ܝܘܠܦܢܐ ܡܐܝܟܐ ܡܫܪܐ؟ ܡܫܪܐ ܡܢ ܒܝܬܘܬܐ ܩܕܡܝܐ. ܝܥܢܝ ܘܠܝܬܐ ܐܝ ܓܘܪܬܐ ܠܐܟܐ ܝܠܗ ܠܝܡܐ ܘܒܒܐ. ܐܢ ܝܡܐ ܘܒܒܐ ܐܝܬܠܗ ܐܝܩܪܐ ܘܐܝܬܠܗ ܛܢܢܐ ܘܐܝܬܠܗ ܪܓܫܬܐ ܐܘܡܬܢܝܬܐ، ܐܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܪܓܫܬܐ ܐܘܡܬܢܝܬܐ. ܟܠ ܐܘܪܚܐ ܕܗܘܝܐ، ܐܝܢܝ ܐܘܪܚܐ ܕܗܘܝܐ، ܐܢܐ ܝܕܥܢ ܚܝܘܬܐ ܪܒܐ ܐܣܩܠܐ ܠܐܟܐ ܓܘ، ܝܥܢܝ ܓܘ ܡܥܪܒܐ، ܓܘ ܓܠܘܬܐ، ܟܠܗ ܕܘܟܢ̈ܐ، ܝܥܢܝ ܕܝܠܗ ܦܠܝܛܐ ܐܢܫ̈ܐ ܡܢ ܐܬܪܐ. ܪܒܐ ܙܚܡܬ ܝܠܗ ܣܒܒ ܓܪܓ ܦܠܚܝ ܣܥܬ̈ܐ ܝܪ̈ܝܟܐ، ܚܕ ܚܕ ܓܗܐ ܥܕܢܐ ܕܒܒܐ ܘܝܡܐ ܠܐ ܝܠܗ ܒܠܚܡܐ ܬܪܘܝܗܝ ܗܘܝ ܡܢ ܒܢܘܢ̈ܐ ܓܘ ܒܝܬܐ. ܠܗܕܟ ܦܝܫܐ ܝܠܗ ܐܝܐ ܪܦܝܘܬܐ، ܡܐܟ ܕܐܡܪܚ، ܝܥܢܝ ܓܘ ܐܣܘܪ̈ܐ ܐܢܫܝ̈ܐ ܩܕܡܝ̈ܐ، ܝܥܢܝ ܐܝܟ ܦܪܨܘܦܐ ܕܒܝܬܐ ܒܝܠ ܝܡܐ ܘܒܢܘܢ̈ܐ، ܘܕܬܪܝ ܕܗܝ ܪܓܫܬܐ ܐܘܡܬܢܝܬܐ ܒܨܪܐ ܝܠܗ ܗܠ، ܝܥܢܝ ܥܡ ܙܒܢܐ ܕܐܟܝ ܕܐܡܪܚ ܦܪܩܐ ܕܐܙܠ. ܐܝܓܗ ܟܠܝܬܐ ܝܠܗ ܟܡܐ ܡܨܝܬܘܢ ܛܥܢܝܬܘܢ ܠܗ ܐܘܐ ܝܘܩܪܐ. ܝܥܢܝ ܐܢܐ ܥܒܪܝ ܓܘ ܪܒܐ ܒܬ̈ܐ، ܝܥܢܝ ܕܐܢܐ 15 ܝܘܡܢ̈ܐ ܕܝܘܚ ܗܘܐ ܠܐܟܐ، ܚܕܪܢ ܓܘ ܪܒܐ ܒܬܘ̈ܬܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܠܐ ܒܢܝܫܐ ܕܚܕ ܡܢܕܝ، ܐܚܟܝ ܝܥܢܝ ܬܦܩܬܐ ܒܐܢܫ̈ܐ، ܝܥܢܝ ܕܝܘܚ ܗܘܐ ܫܪܝܐ ܓܘ ܒܝܬܗ. ܒܚܙܝܐ ܝܘܢ ܗܘܐ ܟܠ ܚܕ ܡܘܕܝ ܝܠܗ ܡܨܝܐ ܕܝܗܒܠ ܠܝܠ̈ܐ ܕܝܗ، ܝܥܢܝ ܠܐܟܐ. ܝܥܢܝ ܐܝܬ ܝܡܬ̈ܐ ܚܙܐ ܠܝ ܣܘܪܝܢܝܬ̈ܐ ܡܨܘܬܝ عربي، ܡܨܘܬܝ عربي، ܗܘܠܗ ܝܠܝܦܐ ܠܫܢܐ ܒܘܫ ܡܢܝ ܘܡܢܟܝ. ܗܘܠܗ ܝܠܝܦܐ ܘܗܘܠܗ ܡܘܠܦܐ ܠܗ ܠܒܢܘܢ̈ܗ ܠܐܟܐ. ܝܥܢܝ ܐܢܐ ܒܪܐ ܠܗ ܓܘܠܦܢܝ، ܕܘܙܘܬܐ ܒܪܐ ܠܗ ܓܘܠܦܢܝ. ܐܢܐ ܓܗ ܕܐܡܝܪܝ ܓܘ ܨܘܬܝ، ܐܡܝܪܝ ܓܘ ܣܘܝܕ ܚܙܐ ܠܝ ܚܕ ܡܢܕܝ ܠܐ ܚܙܝܬ ܠܗ ܠܐ ܓܘ ܟܢܕܐ ܘܠܐ ܓܘ ܐܘܣܬܪܠܝܐ ܘܠܐ ܕܘܟܢ̈ܐ ܐܚܪ̈ܢܐ، ܝܢ ܠܐ ܒܥܝܢ ܡܬܝܢ ܫܡܢ̈ܐ ܕܐܬܪ̈ܘܬܐ ܡܢ ܐܬܘܪ̈ܝܐ ܕܝܢ. ܠܐܟܐ ܚܙܐ ܠܝ ܒܘܫ ܐܝܬܢ ܚܠܬܐ ܕܚܡ، ܘܐܝܐ، ܝܥܢܝ، ܚܕ ܡܢܕܝ ܩܝܫ ܡܣܘܓܠܐ ܛܠܠܟܘ ܐܚܬܘܢ ܣܘܝܕܝ̈ܐ ܕܝܬܘܢ ܚܝܐ ܓܘ ܕܐܘܐ ܐܬܪܐ. ܐܝܓܗ ܟܡܐ ܒܘܫ ܙܘܕܐ ܝܗܒܝܬܘܢ، ܐܝܐ ܫܘܗܪܐ ܛܠܠܢ ܬܗܘܐ. ܘܛܠܠܟܘ ܙܐ، ܝܥܢܝ ܠܐ ܐܚܟܝ ܐܚܢܢ، ܝܥܢܝ ܐܚܢܢ ܟܠ ܒܝܬܐ ܡܢܬܝܬܐ ܛܠܒܚ ܛܠܠܐ ܕܝܗ، ܝܥܢܝ ܕܐܙܠܝ ܠܩܕܡܐ ܒܠܘܢܐ ܕܝܗ ܒܝܘܠܦܢܐ، ܐܝܢܐ ܒܪܩܘܒܠ ܕܗܘ ܝܘܠܦܢܐ، ܐܢ ܕܝܠܗ ܒܝܬ ܨܘܒܝܐ ܘܐܢ ܕܝܠܗ ܟܠ ܝܘܠܦܢܐ ܕܝܠܗ ܒܫܩܠܐ ܓܘ ܕܐܢܐ ܐܬܪ̈ܘܬܐ، ܕܠܚܝܪ ܕܓܢܗ ܗܠܒܬ ܘܒܝܬܘܬܗ ܩܕܡܝܐ ܘܒܝܓܗ ܕܠܚܝܪ ܕܐܘܡܬܐ، ܣܢܝܩܬܐ ܝܠܗ ܓܪܓ ܝܡܐ ܘܒܒܐ ܚܕܟܐ ܐܟܠܝ ܚܕܟܐ ܕܒܚܝ ܡܢ ܕܢܗ. ܐܢܝ ܓܪܓ ܡܚܒܛܝ ܠܗ ܝܠܗ ܚܘܛܝ ܒܬܚܡܗ، ܩܕܡܝܐ ܩܡ ܕܚܘܛܝ ܒܚܘܪܢܗ ܡܢ ܕܐܢ ܕܝܠܗ ܒܚܝܝܐ ܡܢܗ. ܝܥܢܝ ܐܢܐ ܚܕ ܚܕ ܓܗܐ ܡܕܡܝܢ ܓܢܢ، ܠܐ ܐܦ ܐܚܢܝ ܐܡܪܢ ܩܝܡܚ ܓܘ ܐܬܪ̈ܘܬܐ ܥܪܒܝܐ، ܠܐ؟ ܙܝܠܚ ܓܘ ܡܕܪܣܐ ܕܥܪܒܝܐ، ܝܠܦܚ ܠܫܢܐ ܕܥܪܒܝܐ، ܝܥܢܝ ܗܕܟܐ ܗܘܐ. ܘܐܢ ܕܗܘܐ ܓܘ ܓܪܒܝܐ ܒܠܟܐ ܙܝܠܚ ܓܘ ܡܕܪܣܐ ܩܘܪܕܝܐ. ܐܝܢܐ ܓܘ ܒܝܬܘܬܢ ܐܚܢܝ ܗܪ ܡܨܘܬܚ ܒܠܫܢܢ. ܗܪ ܗܘ ܠܫܢܐ ܝܠܗ ܗܠ ܐܕܝܘܡ ܝܘܡܐ، ܘܒܠܟܐ ܝܥܢܝ ܐܢ ܝܡܢ ܘܒܒܢ ܠܐ ܗܘܐ ܒܗܘ ܫܘܝܐ ܕܡܠܦܝ ܗܘܐ ܠܢ ܐܠܦ ܒܝܬ، ܡܚܘܒܛܚ ܒܓܢܢ ܙܝܠܚ ܠܥܘܡܪ̈ܢܐ ܩܪܝܐ. ܝܥܢܝ ܐܢܐ ܐܝܟ ܦܪܨܘܦܐ ܕܓܢܝ ܡܨܘܬܐ، ܐܢܐ ܝܡܝ ܒܒܝ ܠܐ ܝܠܗ ܡܘܠܦܐ ܠܝ ܐܠܦ ܒܝܬ. ܓܢܝ ܐܙܠܢ ܗܘܐ ܠܥܕܬܐ، ܩܝܛܐ، ܥܕܢܐ ܦܪܩ ܗܘܐ ܡܕܪܣܐ، ܝܠܗ ܦܢ ܗܘܐ ܣܒܒ ܡܘ، ܫܡܝܥܬܢ ܗܘܐ ܡܢ ܕܐܘܐ ܡܢ ܕܐܘܐ ܡܢ ܕܐܘܐ ܐܝܬ ܚܕ ܡܢܕܝ. ܐܢܐ ܓܗ ܕܫܡܝܥܐ ܠܝ ܐܘܢ ܕܫܡܝܥܐ ܐܢܐ ܙܥܘܪܬܐ ܓܘ ابتدائية ܒܐܘܐ ܠܫܢܐ ܣܘܪܝܝܐ، ܓܚܟ ܠܝ، ܐܡܝܪܝ ܐܘܐ ܡܘܕܝ ܝܠܗ؟ ܐܡܪܢ ܠܗ ܒܪܬ ܐܢܬܝ ܩܡ ܟܬܒܐ ܠܗ ܠܝ ܓܪܫܘܢܝ ܕܐܡܪܚ ܠܗ، ܠܝܬ ܐܡܪܐ ܐܝܐ ܨܠܘܬܐ ܡܨܠܚ ܠܗ. ܐܘܢ ܕܫܡܝܥܐ ܠܝ ܩܕܫ ܡܚܬܐ، ܐܡܝܪܝ ܐܘܐ ܡܘܕܝ ܠܫܢܐ ܝܠܗ؟ ܣܒܒ ܠܐ ܫܡܝܥܬܐ ܐܢܐ ܗܕܟܐ ܡܢܕܝ. ܐܡܪܐ ܐܝܐ ܗܕܟܐ ܝܠܗ ܨܠܘܬܐ، ܦܝ ܙܥܘܪܬܐ ܡܚܘܬܝ، ܠܐ ܝܠܦܬ ܠܗ، ܝܥܢܝ ܡܚ ܒܒܓܐ، ܡܚ ܕܐܡܪܚ ܓܘ ܥܕܬܐ ܗܕܟܐ ܡܘܠܦܬ ܠܗ ܝܡܐ. ܐܡܪܐ ܐܝܐ ܗܕܟܐ ܝܠܗ. ܐܢܐ ܒܪܐ ܠܗ ܠܝ ܚܕ ܡܢܕܝ، ܝܥܢܝ ܚܕ shock ܠܐܟܐ ܓܘ ܡܘܚܝ، ܐܝܐ ܡܘܕܝ ܝܠܗ، ܐܝܐ ܐܘ ܡܘ ܠܫܢܐ ܝܠܗ؟ ܗܠ ܢܝܚܐ، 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 ܝܥܢܝ ܓܕ ܐܢܫܐ ܢܦܠ ܒܬܪ ܡܢܕܝ ܡܛܐ ܠܥܩܪܐ ܕܝܗ. ܚܙܐ ܠܝ ܐܝܬܢ ܚܕ ܠܫܢܐ ܐܚܪܢܐ، ܐܘܐ ܓܘ ܥܘܡܪܐ ܗܕܟܐ ܐܡܪܝ ܠܗ، ܐܘܐ ܓܘ ܒܝܬܐ ܐܢܐ ܡܨܘܬܢ ܚܕ ܡܢܕܝ ܐܚܪܢܐ، ܐܝ ܐܢܐ ܐܝܐ ܠܐ ܝܘܢ ܦܪܡܘܝܐ ܠܗ، ܐܝܢܝ ܦܫܩ ܠܗ ܐܠܝ، ܒܕ ܕܐܟܝ ܘܝܢܐ ܕܚܙܝܢ ܐܢܐ ܐܘܪ̈ܚܬܐ، ܓܪܓ ܢܦܠܢ ܒܬܪ ܕܝܗ. ܢܦܠܢ ܒܬܪܗ ܘܒܢܟܠܝܬܐ ܝܠܗ ܦܪܨܘܦܐ، ܝܥܢܝ ܐܝܟ ܕܝܠܗ ܚܕ ܥܠܝܡܐ ܙܥܘܪܐ، ܘܚܣܡܐ ܓܘ ܕܐܢܐ ܐܬܪ̈ܘܬܐ، ܝܥܢܝ ܟܠ ܦܘܪܣܐ ܦܬܝܚܐ ܝܠܗ ܩܡ ܕܝܗ. ܒܠܟܐ ܕܢܦܠ ܒܬܪ ܕܐܗܐ ܐܘܪܚܐ، ܝܥܢܝ ܠܐ إجباري ܐܝ ܕܐܚܢܢ ܕܝܘܚ ܒܐܡܪܐ ܠܗ. ܐܝܢܐ ܢܝܚܐ ܢܝܚܐ ܓܪܓ ܙܪܥܚ ܠܗ ܓܘܗ ܡܢ ܙܥܘܪܘܬܗ، ܡܢ ܙܥܘܪܘܬܗ ܩܕ ܕܒܥܐ ܠܗ. ܐܢܐ ܪܒܐ ܓܗ̈ܐ ܐܡܪܢ، ܕܐܟܝ ܡܨܚ ܡܚܡܚ ܠܗ ܠܫܢܢ؟ ܚܡܝܬܐ ܕܠܫܢܐ ܝܠܗ ܡܢ ܒܝܬܐ ܕܠܫܢܐ. ܐܢܐ ܐܢ ܠܐ ܒܥܝܢ ܐܘܐ ܠܫܢܐ ܠܐ ܡܨܢ ܟܘ ܓܗܐ ܕܠܦܢܗ. ܠܐ ܗܪ ܠܫܢܐ، ܝܥܢܝ ܐܢܝ ܠܫܢܐ ܬܡܐ، ܐܢ ܠܐ ܡܚܒܬ ܠܗ ܗܘ ܠܫܢܐ، ܠܐ ܡܨܬ ܠܗ ܕܒܩܬ ܠܗ. ܠܐ ܡܨܬ ܕܒܩܬ ܠܗ ܐܝܟ ܕܝܠܗ ܠܙܡܬܐ. ܐܝܓܗ ܠܗܕܟ ܓܪܓ ܙܪܥܚ ܠܗ ܗܘ ܚܘܒܐ ܓܘܗ. ܓܪܓ ܡܓܪܒܚ ܒܟܠ ܐܘܪܚܐ ܕܗܘܐ ܠܗ، ܘܟܡܐ ܕܗܘܝ ܙܥܘܪ̈ܐ ܒܘܫ ܨܦܝܝ ܝܠܗ، ܣܒܒ ܒܘܫ ܣܢܝ ܝܠܗ ܡܠܦܬܐ ܗܠ ܕܦܝܫܝ ܓܘܪ̈ܐ، ܒܓܗ ܠܐ ܙܕܥܬ ܐܠܗ، ܒܬ ܐܙܠܝ ܒܐܘܪܚܐ. ܐܝܢܐ، ܝܥܢܝ ܚܝܝܬܘܢ ܟܠܘܟܘܢ، ܝܥܢܝ ܐܢܐ ܠܐ ܐܡܪܢ ܒܬܘܬܐ ܠܒܬܘܬܐ، ܐܝܢܐ ܟܠܘܟܘܢ ܒܢܘܢܘܟܘܢ ܐܠܗܐ ܢܛܪܐ ܘܒܚܝܠܐ ܕܐܠܗܐ ܗܘܝ ܠܗ ܩܡܘ ܡܢܬܐ. ܩܡ ܟܠ ܛܒܚ ܒܫܝܢܐ ܝܬܘܢ ܐܬܝܐ، ܘܗܘܝܬܘܢ ܒܣܝܡ̈ܐ ܩܐ ܕܐܢܝ ܡܕܥܪܝܬܐ ܕܝܗܒܐ ܠܘܟܘܢ ܩܐܠܢ. ܘܡܝܩܪܐ، ܐܢܐ ܚܫܒܢ ܠܘܟ ܐܢܬ ܚܕ ܩܝܐ ܓܘ ܐܬܪܐ. ܣܒܒ ܡܢ ܕܐܝ ܕܝܢ ܚܙܝܐ ܘܟܣܘܬܝ ܗܩܠܐ ܕܠܫܢܐ ܗܘܐ ܠܟܣܝܩܘܢ ܪܒܐ ܣܘܕܢܐ ܝܗܘܐ. ܚܕ ܡܢܕܝ ܒܥܝܢ ܒܩܪܢ، ܝܥܢܝ ܐܝ ܟܬܒܐ ܕܐܡܪܐ ܚܬܢ ܕܝܠܗ ܓܘ ܠܒܢܢ ܕܐܟܝ ܡܨܚ ܡܛܚ ܐܠܗ. ܘܐܚܪܢܐ ܐܢܝ ܓܪܡܛܝܩܐ ܝܢ ܬܪܘܨܡܡܐ ܕܐܡܪܘܟ، ܐܝܬ ܡܢܗ ܬܠܬܐ ܥܕܢܐ ܝܢܐ، ܐܘ ܕܐܟܝ ܡܨܚ ܡܛܚ ܠܐܝܕܢ. ܘܚܕ ܒܘܩܪܐ ܒܣ ܒܛܠܒܢ ܦܚܠܬܐ ܡܢ ܟܠܘܟܘܢ. ܓܘ ܟܠ ܗܡܙܡܝܬܘܟܘܢ ܠܐ ܡܘܕܟܪܘܟܘܢ ܫܡܐ ܐܫܘܪܝܐ، ܗܠ ܒܬܪ ܒܘܩܪܐ ܕܡܝܩܪܐ ܝܘܣܦ. ܐܢܐ ܗܘ ܒܘܩܪܝ. ܘܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܐ ܡܝܩܪܐ ܙܝܥܐ. ܡܫܪܚ ܡܐܚܪܝܐ. ܡܢ 2000 ܫܢ̈ܐ، ܐܚܢܝ ܒܓܢܢ، ܘܥܕܬܢ، ܘܟܬܒܢ، ܠܐ ܝܕܥܢ ܩܡܘ. ܠܐ ܝܕܥܢ، ܠܐ ܡܨܢ ܐܡܪܢ ܩܡܘ، ܣܒܒ ܠܐ ܝܠܗ ܥܕܢܐ ܕܝܗ ܓܘܪܐ ܓܘ ܚܕܟܡܐ ܕܪ̈ܫܐ، ܚܕܟܡܐ ܦܘܚܡ̈ܐ، ܐܢܐ ܒܓܢܝ ܠܐ ܪܒܐ، ܓܢܝ، ܐܢܐ ܒܓܢܝ ܠܐ ܪܒܐ ܐܝܬ ܠܝ ܚܕ ܚܘܙܓܕܐ ܡܢ ܐܬܘܪܝܐ ܘܐܫܘܪܝܐ. ܘܐܢܐ ܐܡܝܪܐ ܠܘܟ، ܒܠܟܐ ܕܠܐ ܫܡܥ ܠܗ ܟܘ ܓܢܝ. ܐܢܝ ܐܡܝܪܐ ܠܗܘܢ 1250 ܚܙܝ ܚܕ ܩܛܥܐ ܐܝܬ ܠܗ ܟܬܝܒܬܐ، ܕܘܝܕ ܡܙܘܒܢܐ ܠܗ، ܝܗܒܐ ܠܗ ܒܪܬܐ ܠܗ ܡܬܝ، ܒܪܬܐ ܫܡܗ ܝܠܗ ܟܣܢܘ ܐܫܘܪܝܬܘ. ܝܥܢܝ ܐܚܢܝ ܒܓܢܢ ܝܘܚ ܐܫܘܪ̈ܝܐ ܡܢ ܕܗܘ ܝܘܡܐ. ܐܝ ܠܝܬ ܒܫܟ. ܐܝܢܐ ܐܡܝܪܐ ܠܗܘܢ ܡܘ ܥܣܩܘܬܐ ܐܝܬ ܐܕܝܘܡ ܐܚܢܝ ܐܢ ܐܬܐ ܘܪܫܡܐ ܐܝܬ، ܐܘ ܡܢܕܝ ܡܫܩܠܬܚ ܡܢ ܐܬܘܪ̈ܝܐ ܠܐܫܘܪ̈ܝܐ. ܥܣܩܘܬܐ ܩܕܡܝܬܐ، ܐܚܢܝ ܠܐ ܝܘܚ ܫܘܠܛܢܐ. ܠܝܬܢ سلطة. ܠܐ ܡܨܚ ܫܩܠܚ قرار، ܡܢ ܐܕܝܘܡ ܠܐ ܐܡܪܝܬܘܢ ܐܬܘܪܝܐ، ܪܫ ܕܫܢܬܐ 1 ܒ1، ܫܢܬܐ 2016، ܪܫܡܐܝܬ ܓܘ ܟܠܗ ܘܪܩܐ، ܓܘ ܟܠܗ ܣܘܪܓܕܐ، ܓܘ ܟܠܗ ܟܬܒܐ، ܓܘ ܟܠܗ ܥܕܬܐ، ܡܚܠܦ ܐܬܘܪܝܐ ܐܡܪܝܬܘܢ ܐܫܘܪܝܐ. ܠܝܬܠܢ ܫܘܠܛܢܐ، ܠܐ ܡܨܚ ܗܘܚ. ܥܡܐ ܒܟܝܦܐ ܝܠܗ ܡܨܘܬ ܐܘ ܡܢܕܝ ܕܒܥܐ. ܐܝܐ ܙܐ ܠܐ ܝܠܗ ܐܝܐ ܡܥܢܝܐ ܐܢܐ ܐܝܬܠܝ ܚܕ، ܠܐ ܚܕ موقف ܒܝܠ فلان وفلان ܡܢܘܟ ܘܡܢܝ ܡܢ ܕܗܘ ܐܚܪܢܐ، ܫܝܢ ܘܪܫ ܬܘ. ܫܝܢ ܘܬܘ ܘܣܡܟܬ ܫܩܝܠܐ ܝܠܗ ܫܘܦܐ ܕܐܩܠܬ̈ܐ ܓܘ ܐܪܒܥܐ ܡܫܩܠ̈ܐ ܕܠܫܢܐ ܐܬܘܪܝܐ. ܡܢ ܕܗܘ ܩܕܡܝܐ ܘܗܠ ܐܕܝܘܡ. ܘܐܝܬܠܢ ܚܕ ܛܘܦܣܐ ܪܒܐ ܒܣܝܡܐ، ܐܝܬܠܢ ܫܝܠܐ ܠܒܝܫܐ، ܘܐܝܬܠܢ ܬܝܠܐ ܠܒܝܬܐ، ܘܐܝܬܠܢ ܗܝܠܐ ܠܒܝܬܐ، ܘܫܒܘܩ ܡܢܗ. ܘܒܝܬܐ، ܘܒܝܫܐ، ܘܒܝܣܐ، ܘܒܙܢܝܐ، ܐܢܝ ܒܘܫ ܚܘܢܢ̈ܐ ܡܢ ܟܠܗ. ܡܘܕܝ، ܗܪ ܩܡ ܡܘܕܝ ܝܠܗ اختصار، ܡܘܕܝ ܝܠܗ ܒܝܐ. ܦܐܢܐ ܠܥܙܐ ܝܠܗ ܥܙܝܙ ܚܠܐ، ܘܐܝܡܢ ܕܗܘܐ ܠܢ ܐܚܢܝ ܗܘܓܝܐ ܒܣܝܡ̈ܐ، ܝܘܠܦܢ̈ܐ ܒܣܝܡ̈ܐ، ܘܐܝܡܢ ܕܟܠܗ، ܐܝܡܢ ܕܐܟܠܚ ܘܣܒܚ ܘܡܫܡܢܚ ܘܟܠܗ ܒܪܝܢܬܢ ܒܨܪܝ، ܠܐ ܝܘܚ ܕܪܩܘܒܠ ܬܘ ܝܢ ܬܘ ܦܝܫܐ ܫܝܢ. ܐܝܢܐ ܐܕܝܘܡ ܐܢܐ ܦܪܨܘܦܐܝܬ ܝܘܢ ܕܪܩܘܒܠ ܪܒܐ، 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 ܕܐܦ ܗܘ ܒܘܪܝ ܕܡܝܐ، ܕܠܐ تمييز، ܕܡܒܪܕܣܬܐ ܓܘ ܐܘܡܬܐ ܩܕ ܚܝܚ. ܐܘ ܪܥܝܢܝ ܦܪܨܘܦܝܐ ܝܠܗ، ܐܦ ܚܕ ܠܒܢ ܕܒܩ ܠܗ. ܪܥܝܢܝ ܦܪܨܘܦܝܐ ܝܠܗ، ܐܢܐ ܕܚܫܒܢ، ܚܫܒܘ ܠܝ ܚܕ ܐܢܫܐ ܐܢܐ ܠܐ ܡܒܪܡܓ ܡܢܕܝ. ܐܘ ܪܥܝܢܝ ܦܪܨܘܦܝܐ ܝܠܗ، ܐܕܝܘܡ ܠܐ ܝܠܗ ܥܕܢܐ ܕܗܘ ܡܢܕܝ. ܐܦ ܚܕ ܡܢܢ ܠܐ ܡܠܦ ܗܘ ܐܚܪܢܐ ܓܘ ܕܐܢܐ ܡܢܕܝܢ̈ܐ ܙܥܘܪ̈ܐ. فسر الماء بالماء ܝܠܗ. ܐܚܢܢ ܝܕܥܚ ܐܫܘܪܝܐ ܝܠܗ ܐܬܘܪܝܐ ܘܐܬܘܪܝܐ ܝܠܗ ܐܫܘܪܝܐ، ܘܐܣܝܪܝܢ ܝܠܗ ܐܣܝܪܝܢܝܐ ܘܣܘܪܝܢܝܐ ܝܠܗ ܐܬܘܪܝܐ. ܐܝܢܐ ܟܡܐ ܒܐܙܠܐ، ܟܡܐ ܡܨܚ ܡܙܒܢܚ ܚܕ ܥܪܒܝܐ ܩܘܪܕܝܐ ܐܡܪܝ ܒܝܫ تخرج، ܠܝܬܠܢ ܚܝܠܐ ܥܙܝܙܐ ܕܩܢܐ. ܐܘ ܝܘܡܐ ܕܗܘܐ ܠܢ ܚܝܠܐ، ܐܢܐ ܡܢܕܝܢ̈ܐ ܫܒܩܚ ܚܕ ܕܐܢܫ̈ܐ، ܐܘ ܝܘܡܐ ܡܗܓܠܐ. ܠܐ ܝܠܗ ܥܕܢܐ ܐܕܝܘܡ. ܙܘܕܐ ܡܢܕܝܢ̈ܐ ܐܚܪ̈ܢܐ ܦܠܫܐ. ܚܙܐ ܠܝ ܚܕ ܡܢܕܝ ܗܘܢܐ، ܕܝܠܗ ܐܢܢܩܝܐ، ܘܐܝܬ ܠܗ ܐܣܘܪܐ ܒܕܥܬܝܕ ܕܐܘܡܬܐ، ܒܠܐ ܦܠܫܐ ܡܢܘܟ ܪܒܐ. ܒܣ ܐܫܬܐ ܝܠܗ ܦܠܫܐ ܡܢܘܟ ܪܒܐ. ܟܠ ܡܢܕܝ ܒܥܝ. بالنسبة ܠܕܗܘ ܟܬܒܐ ܕܡܨܘܬ ܠܗ ܪܒܝܬܐ ܣܘܙܢ، ܟܬܒܐ، كنيسة المشرق، بين قوسين، التاريخ المصور للمسيحية الآشورية، ܐܘ ܗܕܟܐ ܝܠܗ عنوان ترجمة ܟܬܒܐ ܡܢ إنجليزي. ܡܨܝܬ ܐܡܪܬ ܠܝ ܟܬܒܐ عنوان ܒإنجليزي ܡܘܕܝ ܝܠܗ؟ The Church of the East. The illustrative An Illustrated History of the Assyrian Christianity. ܐܘ ܟܬܒܐ ܡܨܘܬ ܠܗ ܪܒܝܬܐ ܒܣܝܡ، ܐܘ ܟܬܒܐ ܐܝܬܠܢ 800 ܨܚܝܬ̈ܐ ܡܢܗ ܕܝܗܘܐ ܠܗ ܓܘ ܒܝܪܘܬ، ܡܛܘܫܝܐ ܓܘ ܚܕ ܣܪܕܦܐ ܕܥܕܬܐ. An illustrative. ܒܚܫܒܐ. ܐܝܬ ܚܕܐ ܨܚܬܐ ܡܢܗ ܠܐܟܐ. ܐܝܬ ܚܕܐ ܨܚܬܐ ܡܝܢܐ ܠܐܟܐ. ܡܝܩܪܐ ܕܘܝܕ، ܚܙܝܬܘܢ ܠܗ، ܝܠܗ ܚܕ ܟܬܒܐ ܒܗܪܢܐ ܘܡܘܝܐ ܫܘܒܚܐ ܘܐܝܩܪܐ ܕܐܝܐ ܥܕܬܐ ܘتاريخ ܕܐܝܐ ܥܕܬܐ، ܠܝܬ ܐܝܟ ܐܚܢܢ ܥܒܝܕ ܠܗ، ܬܡܐ ܡܘܚܙܐ ܠܢ ܬܐ ܕܐܢܐ، ܡܐ ܐܡܪܝ ܠܗ، ܕܐܢܐ ܕܡܙܒܢܝ ܟܬܒ̈ܐ، ناشر ܐܡܪܚ ܒܥܪܒܝ، ܐܡܝܪܗ ܗܘ ܟܬܒܐ ܩܛܝܬܐ ܝܠܗ ܦܐܫ ܡܙܘܒܢܐ ܒܘܫ ܒܨܘܪܐ ܡܢ 70 ܕܘܠܪ̈ܐ. ܘܡܬܬ ܠܗ ܟܬܒܐ ܓܘ ميزان، ܒܥܠ 2 ܟܝܠܘܝ̈ܐ. 2 ܟܝܠܘܝ̈ܐ ܡܢ بريد ܗܠ ܓܗ ܡܛܐ ܠܗ ܟܣܠܗ، ܘܦܐܫ 100 ܕܘܠܪ̈ܐ. ܒܚܫܒܢ ܙܒܢܬܐ ܟܬܒܐ ܒ100 ܕܘܠܪ̈ܐ، ܪܒܐ ܓܪܢ ܝܠܗ. ܘܪܒܐ، ܠܐ ܝܠܗ ܩܒܝܠܬܐ. ܒܠܟܐ ܚܕ ܙܒܢܐ ܐܝܢܐ 1000 ܠܐ ܙܒܢܝ ܠܗ. ܐܝܕܐ، ܬܪܬܝ، ܐܝܟ ܕܝܘܚ ܡܨܘܬܐ ܒܣ ܕܗܘ ܟܬܒܐ، ܠܐ ܝܠܗ ܢܝܫܢ ܕܩܢܚ ܐܚܢܝ ܐܝܟ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܝܢ ܐܚܢܝ ܐܝܟ ܦܪ̈ܨܘܦܐ، ܐܡܪܢ ܠܘܟܘܢ ܕܝܚ. ܣܒܒ ܐܢܫܐ ܝܠܗ ܡܫܬܐܠܢܐ ܕܟܠ ܨܘܬܐ ܕܐܡܪ ܠܗ، مسؤول. ܩܕܡܝܐ أمام الجماهير، ܣܒܒ ܐܢܐ ܓܠܕܝ ܓܠܕܝ ܫܡܥܐ ܝܠܗ، ܒܗܝܓܗ أمام الله، ܣܒܒ ܗܘ ܒܪ ܕܓܗ ܫܡܥ ܗܠ ܓܗ ܡܛܐ ܨܘܬܐ ܟܣܠܗ. ܕܝܚ. ܐܘ ܟܬܒܐ، 10,000 ܒܣ ܝܗܒܝ ܠܢ ܐܚܢܝ، 10,000 دولار ܝܗܒܝ ܠܢ ܐܚܟܝ ܩܕ ܡܬܪܓܡ ܠܗ ܝܗܒܠ ܠܗ خام، ܠܐ خام. ܘܪܩܐ ܡܬܘܪܓܡܐ. ܕܐܬܐ ܚܪܘܙ ܠܗ، ܕܐܬܐ ܥܒܕ ܠܗ ܒܐܪܒܥܐ ܚܩܠܬ̈ܐ، ܕܐܬܐ ܡܨܠܝ ܫܟܠܗ، ܕܐܬܐ ܚܘܫ ܠܒܝܪܘܬ، ܕܐܬܐ ܡܓܒܝ ܐܘ ܘܪܩܐ. ܟܐ ܚܙܘ ܠܗ ܬܪܝ ܫܢ̈ܐ. ܐܝ ܟܠܗ ܬܘܪܡܢܐ. ܐܘ ܟܬܒܐ ܐܢܐ ܝܗܒ ܠܝ ܚܕ ܡܚܫܚܬܐ، عرض، ܐܡܪܝ ܠܗ ܒܥܪܒܝ، ܩܐ ܡܪܝ ܡܝܠܝܣ، ܡܝܛܪܦܘܠܝܛܐ ܕܥܕܬܐ ܕܡܕܢܚܐ، ܐܘܪܚܐ ܕܩܫܐ ܕܒܝܪܘܬ، ܩܫܐ ܝܦܪܘܡ ܕܚܝܠܐ ܩܘܬܐ. ܐܡܝܪܝ ܐܘ ܟܬܒܐ، ܐܢ ܫܩܠܝܬܘܢ ܠܗ ܟܠܗ ܒܚܕ ܓܗܐ، ܐܚܢܢ ܡܨܚ ܝܗܒܚ ܠܗ ܠܘܟܘܢ ܐܘ ܟܬܒܐ ܟܠ ܐܨܚܬܐ ܒ8 ܕܘܠܪ̈ܐ. ܡܢ 70 ܕܘܠܪ̈ܐ ܒܣ ܒܥܝܚ 8 ܕܘܠܪ̈ܐ. ܐܢܝ ܡܘܕܝ ܝܠܗ؟ ܣܒܒ ܬܪܝ ܓܗ̈ܐ ܐܢܐ ܘܪܒܝܬܐ ܣܘܙܢ ܙܝܠܚ ܡܢ ܥܝܪܩ ܠܒܝܪܘܬ، ܦܝܫܐ ܬܡܐ ܓܘ فنادق ܘܟܣ ܐܢܫ̈ܐ ܐܚܟܝ ܩܕ ܚܙܚ ܕܐܟܝ ܝܠܗ ܛܒܥܐ ܠܗ، ܕܐܟܝ ܝܠܗ ܦܠܛ ܠܗ، ܩܕ ܦܠܛ ܚܕ ܡܢܕܝ ܪܒܐ ܪܫܝܐ. ܣܒܒ ܡܪܐ ܕܝܗ ܟܪܝܣܬܘܦ ܒܘܡܪ ܛܠܝܒܐ ܝܠܗ ܦܠܛ ܗܪ ܒܘܢ dimension، ܒܘ ܘܪܩܐ ܘܒܢ colors ܘܒܢ ܐܬܘܬ̈ܐ، ܘܟܠ ܐܨܚܬܐ ܬܘܝܐ ܚܕܝܬܐ ܓܘ ܢܝܠܘܢ ܒܓܢܗ، ܐܚܢܝ ܐܡܪܚ ܒܥܪܒܝ مسلفن. ܝܥܢܝ ܕܝܬܐ ܓܘ ܕܐܘܐ سليفون. ܐܘ ܟܬܒܐ ܝܠܗ ܓܘ ܒܝܪܘܬ، ܟܣ ܩܫܐ ܝܦܪܘܡ، نسخة ܐܨܚܬܐ ܡܢܗ ܒܥܪܒܝ ܐܝܬ ܟܣ ܡܝܩܪܐ ܕܘܝܕ، ܟܬܘܒܐ ܝܢܐ ܕܐܚܬܘܢ ܓܘ ܕܐܘ ܐܬܪܐ ܦܘܠܚܬܐ ܕܓܢܘܟܘܢ ܣܙܓܪܝܬܘܢ، ܒܥܝܬܘܢ ܡܢܗ ܚܕܟܡܐ ܐܨܚܝܬ̈ܐ، ܐܚܢܢ ܡܨܚ ܬܡܐ ܚܙܚ ܚܕ ܐܢܫܐ ܕܐܙܠ ܟܣ ܩܫܐ ܝܦܪܘܡ، ܫܩܠ ܟܡܐ ܐܨܚܝܬ̈ܐ ܒܥܝܬܘܢ، ܕܐ، ܬܪܬܝ، ܬܠܬ، 20، ܘܐܚܬܘܢ ܡܬܬܘܢ ܠܗ ܒܐܘܪܚܐ ܕܒܥܝܬܘܢ، ܘܐܚܢܢ ܛܥܢܚ ܡܢܬܘܟܘܢ، ܘܠܐ ܡܙܒܢܚ ܠܘܟܘܢ ܠܐ ܒ70 ܕܘܠܪ̈ܐ، ܘܠܐ ܒ60 ܕܘܠܪ̈ܐ، ܘܠܐ ܒ8 ܕܘܠܪ̈ܐ. والله ܐܢܐ ܩܕܡ 20 ܝܘܡܢ ܐܬܐ ܠܝ ܡܢ ܐܘܣܬܪܠܝܐ ܘܐܬܐ ܚܠܝ. ܡܢ ܐܘܣܬܪܠܝܐ ܕܐܬܐ ܠܘܟ، ܡܢ ܒܝܪܘܬ ܕܘܠܐ ܒܫܩܘܪ. ܕܐܬ ܩܠ، ܠܐ، ܠܐ. ܐܝܓܗ ܡܪܝ ܡܝܠܝܣ ܐܡܝܪܢ ܠܗ ܗܘ ܡܢܕܝ، ܠܐ ܗܘܐ ܠܢ ܓܘܘܒܐ. ܐܕܝܐ ܒܠܟܐ ܫܡܥ ܠܗ ܐܝܐ. ܘܗܘ ܡܝܛܪܦܘܠܝܛܐ ܝܠܗ، ܘܚܘܪܢ ܝܠܗ، ܒܙܘܠܐ ܝܠܗ ܡܢܝ، ܘܒܢ ܒܓܕܕ ܝܠܗ، ܘܝܕܥܚ ܚܕܕܐ، ܘܝܕܥܚ ܚܒܪܘܬܐ ܕܚܕܕܐ. ܐܢܐ ܟܠܢ ܥܕܬܐ ܠܐ ܝܠܗ ܐܢܢܩܝܐ ܟܣܠܗ ܕܝܗ ܐܕܝܘܡ ܟܬܒܐ ܕܝܗ. ܠܐ ܟܠܗ ܟܬܒ̈ܐ. ܗܪ ܟܬܒܐ ܕܓܢܗ ܥܕܬܐ ܠܐ ܝܠܗ ܐܢܢܩܝܐ ܟܣܠܗ، ܘܠܐ ܒܟܬܒ ܡܢ ܓܢܗ ܐܚܪܢܐ. ܐܘ ܟܬܒܐ ܩܕܡܝܐ. ܟܬܒܐ ܕܬܪܝ، ܐܢܐ ܘܪܒܝܬܐ ܣܘܙܢ، ܩܡ ܚܕܟܡܐ ܫܢ̈ܐ، ܥܒܝܕܐ ܚܕ ܟܬܒܐ ܫܡܗ ܡܠܬܐ ܕܠܫܢܐ ܐܬܘܪܝܐ. ܒܥܪܒܝ الفعل في اللغة الآشورية، ܒܐܢܓܠܝܙܝ ܡܘ ܝܠܗ ܫܡܗ، ܡܘܕܝ ܝܠܗ ܣܦܪܐ؟ The verb in Assyrian language. ܡܫܡܐ ܠܐ ܠܐ. ܐܝ. The verb in Assyrian language. ܐܘ ܟܬܒܐ ܡܘܕܝ ܝܠܗ؟ ܐܘ ܡܘܝܢ ܡܢܗ ܕܝܗ 40 ܐܨܚܝܬ̈ܐ ܡܙܘܡܢ ܠܗ. ܐܘ، ܐܝܬ ܠܗ ܐܨܚܬܐ ܦܘ ܡܨܝܬ ܠܗ. ܐܘ ܐܝܬ ܠܢ ܡܢܗ ܕܝܗ ܟܣܠܢ ܓܘ ܒܓܕܕ. ܘܟܬܒܐ ܐܚܪܝܐ ܐܕܝܐ ܡܘܬܒܠܢ، ܐܘܐ ܓܘܢܚܐ ܕܣܝܡܝܠܐ، ܐܘܐ ܝܠܗ أطروحة دكتوراه، ܐܕ ܕܪܫܬܐ، ܐܕ دراسة ܩܕܡܝܬܐ، ܝܘܠܦܢܝܬܐ، ܒܫܘܝܐ ܐܟܕܝܡܝܐ ܕܦܠܛܐ ܝܠܗ ܥܠ ܓܘܢܚܐ ܕܣܝܡܝܠܐ، ܣܝܡܝܠ catastrophe in 1933، ܐܦ ܓܘ ܕܝܗ ܚܫܒܢ ܡܛܝܠܗ ܟܣܠܘܟܘܢ. ܘܐܝܬ ܚܕ ܟܬܒܐ ܐܚܪܢܐ ܕܝܢ ܦܠܛ ܠܗ ܩܕܡ 20 ܝܘܡܢ̈ܐ، ܫܡܗ ܡܢܝܘܚܐ ܕܫܘܒܚܐ ܕܥܕܬܐ ܕܡܕܢܚܐ. عربي محطات المجد في كنيسة المشرق، 10 محطات، ܠܐ ܟܠܗ تاريخ ܕܥܕܬܐ، ܡܣܒܒ ܟܠܗ تاريخ ܕܥܕܬܐ ܪܒܐ ܓܘܪܐ ܝܠܗ. ܐܘ ܟܬܒܐ ܠܐ ܝܠܗ تاريخܝܐ، ܐܝܢܐ ܝܠܗ ܡܘܕܝ؟ ܝܠܗ تاريخܝܐ ܦܝܠܣܘܦܝܐ. ܝܥܢܝ، ܒܥܕܢܐ ܕܡܪܝ ܒܢܝܡܝܢ، ܕܐܟܝ ܗܘܐ ܥܕܬܐ ܘܕܐܟܝ ܗܘܐ ܐܘܡܬܐ، ܕܐܟܝ ܐܝ ܐܘܡܬܐ ܡܨܐ ܠܗ ܡܚܡܝܐ ܠܗ ܐܝ ܥܕܬܐ، ܝܢ ܕܐܟܝ ܐܝ ܥܕܬܐ ܡܨܐ ܠܗ ܡܟܦܫܐ ܠܗ ܐܘܡܬܐ ܟܠܗ ܓܘ ܩܦܠܐ ܕܝܗ ܘܡܦܝܕܐ ܠܗ ܐܘ ܩܢܘܢ ܕܝܢܘܣ. ܗܕܟܐ ܝܠܗ ܡܫܩܠܐ، ܝܥܢܝ محطات. ܘܚܫܒܢ ܐܚܟܝ ܐܝܬܘܢ ܒܩܘܠܐ ܠܐ ܡܢܕܝ ܐܚܪܢܐ ܦܝܫܐ. ܒܣܝܡܐ ܪܒܐ. ܚܝ. ܚܝ. ܒܣܝܡܐ.